ຫຼາຍໆເດີ ແມ່ອອກກັນອີກຄັ້ງແລ້ວ. ໂອ້ຍ ຮະ ກອດເອົາບໍ່ນີ້ນະ ບໍ່ໄດ້. ໂອ້ຍ ເດີໆໆ ເອົາມາ ມາ ກອດ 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 ກອດ. ເອີ ພີ່ນ້ອງເອີຍ ໂອເຄ. ໂອ້ຍ ຫອມ ຫອມໝາກທຸລຽນ ທຸລຽນ. ໂອເຄ ກະແດ ໂອ້ຍ ຂອບຄຸນຫຼາຍໆ ໂດຍ ຂອບຄຸນຫຼາຍໆ ໂຊກດີໄດ້ມາຫາກັນ. ໂອ້ຍ ໂດຍ ດີໃຈ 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 ພີ່ນ້ອງເອີຍເນາະ. ທີ່ດາໃຫ້ດູວ່າເຂົາໄປຄອດລູກ ໄປທຳຄອດ ລູກນີ້ແຫຼະແມ່ ທ່ານເນາະ ຈະມີສາມທ່ານ ນີ້ ເຈົ້າແຂວງ ເຈົ້າແຂວງ ແລ້ວກໍເຈົ້າເມືອງ ເຈົ້າເມືອງ ຍັງຕັ້ງ ເມືອງພຽງບໍ່? ແມ່ຄື FC ຄົນແລກທີ່ເຂົ້າຫ້ອງນ້ຳ ເອີ ເດ້ ແມ່ ອັນ ແມ່ຊື່ຫຍັງເກາະ? ໂອ້ ໂດຍ ລູກຊາຍຫຼ້າຂອງເທວະດາ ໂດຍ ດີໃຈ ດີໃຈ. ໂອ້ ອາດຈະເຫັນຕົວຈິງແລ້ວນີ້. ໂອ້ ຂອບໃຈເດີ. ນີ້ແຫຼະອອບຟິດຂອງລູກ ຂອງສວນມາເອງ. ໂອ້ ຫຼົງລັບແລ ອັນນີ້ກິໂລລະ 400 ອັນນີ້ກິໂລ ຍັງ ອັນນີ້ຍັງໄມ່ສຸກນະ ຍັງໄມ່ສຸກ ຍັງໄມ່ສຸກ ໃຫ້ມັນຫອມກ່ອນແລ້ວຄ່ອຍກິນ. ເປັນພັນອັນເມືອງລັບແລ ຫຼົງລັບ. ຂອບໃຈ FC ຜູ້ມີນ້ຳໃຈແບ່ງປັນ ເໝືອນຟ້າບັນດານໃຫ້ສ້າງລາຍການນີ້ມາ ຊ່ວຍເຫຼືອຄົນທຸກ ຄົນຈົນ ຫຼື ຄົນດ້ອຍກວ່າ ດ້ວຍແຮງສັດທາ ບຸນນຳພາໄດ້ມາຮ່ວມທາງ. ກາບສະບາຍດີ ແລະ ສະຫວັດດີພີ່ນ້ອງ FC ຂອງບ່າວບຸນນຳກັນເບິດສູ່ຄູ່ສູ່ຄົນພີ່ນ້ອງເນາະ. ຄລິບນີ້ກໍເປັນຄລິບທີ່ບ່າວບຸນນຳຈັດຫ້າງຫາກະກຽມໃນການທີ່ວ່າ ຈັດງານມອບຮັບໝູ່ບ້ານເຜົ່າຕອງເຫຼືອງເນາະ. ກໍຖືວ່າຕອນນີ້ທາງທີມງານເມືອງເນາະ ກໍໄດ້ເດີນທາງລົງມາແລ້ວພີ່ນ້ອງ, ແຕ່ບໍ່ຮອດ ບ່າວບຸນນຳກໍມອບໜ້າທີ່ວຽກງານໃຫ້ທາງສາວນົກເນາະ ໃນການຈັດແຈງເບິ່ງແຍງໃນການຕົບແຕ່ງ. ບ່າວບຸນນຳກໍຈະໄດ້ໄປສົ່ງບັດເຊີນພີ່ນ້ອງເນາະ ໃຫ້ທາງຢູ່ພຸ້ນແຫຼະ ທາງເມືອງປາກລາຍເນາະ, ກໍຖືວ່າ ໂອ້ ຄົນລະເມືອງເລີຍພີ່ນ້ອງເອີຍ. ແລ້ວກໍຈະໄປເອົາລົດໃຫ້ທາງນ້ອງຊາຍມາສົ່ງບ່າວບຸນນຳ ແລ້ວກໍຈະວ່າເລື່ອງໂຕະເລື່ອງຕັ່ງ ແລ້ວກໍໃຫ້ແມ່ເປັນຜູ້ດູແລເອົາເງິນໄປໃຫ້ເຂົາເຈົ້າຊື້ຊີ້ນຄວາຍໄວ້ພຸ້ນເນາະພີ່ນ້ອງເນາະ. ກໍຖືວ່າວຽກຫຼາຍເນາະ, ທາງນີ້ກໍແມ່ນມອບໃຫ້ໄດ້ຈ້າງຄົນງານເຂົ້າມາຕັດເອົາໃບຕອງໄປພາເຜົ່າຕອງເຫຼືອງເຮົາມຸງບ້ານແບບດັ້ງເດີມເນາະ. ດຽວຈະໄດ້ເບິ່ງໃນຕອນຕໍ່ໄປພີ່ນ້ອງເອີຍ. ທາງທີມງານບ່າວຕຽງກໍກຳລັງເດີນທາງຂຶ້ນມາເນາະພີ່ນ້ອງເນາະ. ຈັ່ງຊັ້ນແຫຼະພີ່ນ້ອງເນາະ, ພາບບັນຍາກາດນັ້ນຈະເປັນແບບໃດ ພວກເຮົາເດີນທາງແລະຮັບຊົມກັນແຕ່ລະໄລຍະເນາະທ່ານຜູ້ຊົມເນາະ. ແວ່ບອກທາງທີມງານເຮົາກ່ອນ. ເຄີຍຫຼາຍ ອັນນີ້ທາງຫັ້ນເດີ ທາງຕ່ຳໆເລີຍນີ້ນະ ທາງຕ່ຳໆເລີຍເດີ. ແລ້ວກໍອັນນີ້ເດ້ ທາງນີ້ກໍທາງເລີຍເດີ. ຫຼັງຈາກອັນເສັດອັນນີ້ນະ ເອົາລົງໝົດເລີຍເດີ. ແລ້ວສ່ຽວສຸລີ ຄັນໃບຕອງບໍ່ພໍແລ້ວຢູ່ຫັ້ນເດີ ຢູ່ແປຫ້ອງນ້ຳອັນນັ້ນຫັ້ນນະ ຊຸມບັກໃຫຍ່ເດີ. ຝາກຟັງເດີ ແລ້ວເອົາຄຳນ້ອຍມຸງເດີ ມຸງເດີ ມຸງມັນຄືເດີ. ຢ່າ ແລ້ວລົງໄປເອີ້ນພະຄຸນ ດຽວບອກລະເດີ ພະຄຸນມາມຸງ. ບັດແລ້ວ ແລ້ວເອົາມາທາງ ຈ້ຳໆມັນເລີຍ ເຂດນີ້ເອົາອອກໝົດເລີຍເດີ. ໂອເຄ ສ່ຽວ ສູ້ໆ. ປະໂທ ໄອ້ຟວງຂັບລົດຊິງເດີ. ໂອ້ ພີ່ນ້ອງເອີຍເນາະ. ຖືວ່າແຊມລະ ລົດຊິງນະເນາະ ເພາະວ່າລາວເຄີຍມີລົດຊິງມາກ່ອນ ພີ່ນ້ອງເອີຍເນາະ. ນີ້ ອັນນີ້ຈະທາງໝົດ ທາງອອກໝົດ ຂົນນີ້ອອກ. ຍັງຈະໄດ້ເອົາອິດເອົາຫຍັງໄປພຸ້ນນະ ພີ່ນ້ອງເອີຍ ໄປໃສ່ບ່ອນທາງຍ່າງລົງເນາະ ຍ່າງລົງທາງເທິງ. ດຽວຢ້ານທາງຂັ້ນເທິງເພິ່ນຊິນັ້ນ. ໂອ້ ບໍ່ງາມແຕ່ອັນນີ້ ພີ່ນ້ອງເອີຍເນາະ ແມ່ນຜູ້ໃດມາຈູດປ້າຍນີ້ນະ ແມ່. ກຳລັງສະເໜີ ແຈ້ງຄວາມແລ້ວ ພີ່ນ້ອງເອີຍ. ຖ້າຈັບຕົວໄດ້ນີ້ ບ່າວບຸນນຳຈະເອົາໂທດໜັກໆເລີຍ ເປັນການທຳລາຍຊັບສິນຂອງຊາດແຫຼະ ພີ່ນ້ອງ ອັນນີ້ເນາະ. ມັນວຽກງານຂອງຂັ້ນເທິງເດ້. ຈັ່ງຊັ້ນພີ່ນ້ອງ ເດີນທາງພົບກັນຕອນຕໍ່ໄປ ພີ່ນ້ອງເອີຍ. ພີ່ນ້ອງເອີຍ ແລ້ວໆເນາະ ບ່າວບຸນນຳກໍໄດ້ເດີນທາງມາທາງເມືອງປາກລາຍ ພີ່ນ້ອງເອີຍ. ໂທ້ ຕອນນີ້ກໍເປັນເວລາຢູ່ 9 10 ໂມງຫຍັງແລ້ວ. ທາງພຸ້ນກະວຽກງານກະຖືວ່າມາຮອດມາເຖິງແລ້ວ ທີມງານເຮົາເນາະ. ອັນນີ້ກໍຈະໄດ້ເຂົ້າໄປ ນີ້ ອັນນີ້ເປັນກອງພັນທີໜຶ່ງທີ່ບ່າວບຸນນຳຈະໄດ້ໄປສົ່ງບັດເຊີນເນາະ. ອັນນີ້ບໍ່ແມ່ນກອງທັບທີ່ບ່າວບຸນນຳແຈ້ງເກີດເນາະພີ່ນ້ອງ. ກອງທັບທີ່ບ່າວບຸນນຳແຈ້ງເກີດຕໍ່ໄປເນາະພີ່ນ້ອງເອີຍ. ຈັ່ງຊັ້ນເນາະພີ່ນ້ອງເນາະ ພົບກັນຕອນຕໍ່ໄປເນາະ ເພາະມັນຈະມີນາຍຍາມຢູ່ໃນນີ້ເນາະພີ່ນ້ອງເນາະ. ພໍດີເຂົ້າມານີ້ກໍ ໂອ້ ພໍດີເຂົາເຈົ້າເລີກປະຊຸມພໍດີເນາະ. ຖືວ່າຫຼັງຈາກທີ່ຜ່ານໄປໜຶ່ງກອງພັນເນາະ ມາກໍມາກອງພັນທີສອງພີ່ນ້ອງ. ອັນນີ້ກອງພັນ 613 ເນາະ. ອັນນີ້ຄືຄ້າຍທີ່ວ່າກຳເນີດຂອງບ່າວບຸນນຳເນາະ. ບ່າວບຸນນຳມາເຂົ້າຝຶກຕອນທຳອິດເນາະ ກະຢູ່ຄ້າຍທີ່ນີ້ແຫຼະພີ່ນ້ອງເອີຍເນາະ. ກໍຖືວ່າອັນນີ້ເປັນບ່ອນສ້າງເນື້ອສ້າງຕົວໃຫ້ບ່າວບຸນນຳເປັນນັກປະຕິວັດເນາະ ຈົນສຳເລັດພີ່ນ້ອງເອີຍເນາະ. ສຳເລັດໄປພີ່ນ້ອງ. ໂອ້ຍ ໝູ່ຄູ່ແຕ່ລະຄົນກໍໄດ້ນາຍພັນໝົດພີ່ນ້ອງ ໄດ້ພັນຕີ ຮ້ອຍເອກ ພັນຕີໝົດເນາະ. ຄັນບ່າວບຸນນຳຢູ່ກໍໄດ້ຢູ່ພັນຕີພີ່ນ້ອງເອີຍເນາະ. ກໍຖືວ່າ ໂອ້ ພີ່ນ້ອງເອີຍ ກໍຄິດຮອດຢູ່ ແຕ່ກໍຈຳເປັນເຮົາມີພາລະເນາະພີ່ນ້ອງເນາະ. ກໍສູ້ໄປ ຢ່າງໜ້ອຍເຮົາກໍເຄີຍຜ່ານ ຄິດຮອດເດ້ພີ່ນ້ອງເອີຍ. ພີ່ນ້ອງ ຂໍອະໄພເນາະ ພໍດີມີເຂົາເຈົ້າໂທມາ ມີວຽກວ່າເລື່ອງການຈັດຕັ້ງພິທີນັ້ນລະເນາະ. ຖືວ່າຕໍ່ໄປກໍຈະໄດ້ເຂົ້າໄປກົມກອງທີສອງ. ຫຼັງຈາກບ່າວບຸນນຳຝຶກມາແລ້ວ ບ່າວບຸນນຳກັບມາສັງກັດຢູ່ທີ່ນີ້ພີ່ນ້ອງເນາະ. ກົມກອງເກົ່າຫັ້ນ ບ່າວບຸນນຳສັງກັດຢູ່ປະມານໝ່ອງ 5 ປີພີ່ນ້ອງເນາະ ແລ້ວກໍເຄື່ອນຍ້າຍ ໄປຮຽນຈົບມາກໍເຄື່ອນຍ້າຍ ກໍໄປຮຽນຕໍ່ ຈົບມາກໍເຄື່ອນຍ້າຍ ເຄື່ອນຍ້າຍຢູ່ພາຍໃນກອງພັນນີ້ແຫຼະພີ່ນ້ອງເນາະ. ຈັ່ງຊັ້ນພີ່ນ້ອງເນາະ ພົບກັນຕອນຕໍ່ໄປພີ່ນ້ອງເອີຍ. ນີ້ພີ່ນ້ອງເອີຍເນາະ ລ່າສຸດທີ່ບ່າວບຸນນຳໄດ້ອອກຈາກຖັນແຖວກະ ນີ້ບ່ອນນອນບ່າວບຸນນຳຢູ່ນີ້ເນາະພີ່ນ້ອງເນາະ. ພຸ້ນເປັນບ່ອນທຳງານ ກະຈັ່ງຊີ້ແຫຼະພີ່ນ້ອງເອີຍ. ດຽວ ເອົາ ໂອເຄ ເຂົ້າໄປນັ້ນເລີຍເນາະ. ໂອ້ ຈອດທາງນອກກ່ອນ. ໂອ້ ພີ່ນ້ອງ ຄິດຮອດເນາະ ຄິດຮອດຫຼາຍ. ໂອ້ ໃຫຍ່ແລ້ວ ຕອນນັ້ນພຽງຫົວເຂົ່າໜຶ່ງ ຕົ້ນໄມ້ນີ້ ໝາກມີຕົ້ນນີ້. ຈັ່ງຊັ້ນລະພີ່ນ້ອງເນາະ. ເອົາ ໂອເຄ ທ່ານຜູ້ຊົມ ຕອນນີ້ເຮົາກໍໄດ້ເດີນທາງມາຮອດ ເອົາລ້ານໜຶ່ງເດີ ເອົາເຕັມຖັງເລີຍ ເຕັມຖັງເລີຍ. ພີ່ນ້ອງ ຕອນນີ້ມາເຕີມນ້ຳມັນເນາະ ນີ້ ນ້ຳມັນຂອງເຮົາກໍໝົດພີ່ນ້ອງເອີຍ. ພີ່ນ້ອງເອີຍ ຄິດເບິ່ງວ່ານ້ຳມັນເຄິ່ງຖັງແລ່ນວຽກມື້ໜຶ່ງ ໝົດເລີຍພີ່ນ້ອງເນາະ. ຕອນນີ້ເຮົາກະມາເຕີມນ້ຳມັນຈຳນວນເຕັມຖັງເລີຍ ຖືກເທົ່າໃດເຮົາກໍຈະໄດ້ໂອນເທົ່ານັ້ນເນາະ. ແລ້ວກໍດີໃຈພີ່ນ້ອງເອີຍເນາະ ກໍຖືວ່າມື້ນີ້ເນາະ ມີທາງ FC ມາຈາກໄທເຮົາພີ່ນ້ອງເອີຍ. ບ່າວບຸນນຳດີໃຈເນາະ ບ່າວບຸນນຳກໍໄດ້ແບ່ງວຽກໃຫ້ທາງບ່າວສັກຈຶກເນາະ ໄປຮັບເນາະ. ດຽວໄດ້ເບິ່ງ ກໍຖືວ່າມີທາງ FC ນີ້ເພິ່ນກໍໄດ້ຊ່ວຍເຮົາມາ ທີ່ວ່າໄດ້ດຸດທາງນະພີ່ນ້ອງເອີຍເນາະ. ດຸດທາງ ເວົ້າຄວາມໝົດພີ່ນ້ອງ ບ່າວບຸນນຳກໍເມົາແດ່ເນາະ ເພາະວ່າໄປພົບກັບອັນມິດສະຫາຍເກົ່າເນາະ. ເພິ່ນກໍດີໃຈທີ່ວ່າເປັນ FC ຂອງບ່າວບຸນນຳ ແລະກໍດີໃຈທີ່ບ່າວບຸນນຳໄດ້ພັດທະນາເຜົ່າຕອງເຫຼືອງສຳເລັດພີ່ນ້ອງ. ເພິ່ນກໍມີການກັບແກ້ມ ມີການລ້ຽງອີ່ຫຍັງຕ່າງເນາະ ກໍຖືວ່າເມົາພໍສົມຄວນເດ້ພີ່ນ້ອງ. ແຕ່ວ່າວຽກເຮົາບໍ່ໃຫ້ເສຍ. ສ່ວນ FC ທີ່ວ່າມາຈາກບ້ານໂຄກ ອຳເພີບ້ານໂຄກເນາະ ເພິ່ນກໍເອົາໝາກຖົ່ວລຽນ ເອົາອີ່ຫຍັງຕ່າງເນາະພີ່ນ້ອງເນາະ. ດຽວບ່າວບຸນນຳໃຫ້ເບິ່ງເດີ. ຕອນນີ້ບ່າວສັກຈຶກເພິ່ນກະຢູ່ພຸ້ນລະພີ່ນ້ອງເອີຍ. ມີໝາກຖົ່ວລຽນ ມີອີ່ຫຍັງຕ່າງ ໂອ້ຍ ພີ່ນ້ອງເນາະ ດີໃຈ ດີໃຈພີ່ນ້ອງເອີຍ. ຈະນຳມາພົບພໍ້ກັບອັນ FC ຂອງບ່າວບຸນນຳເນາະ. ນີ້ພີ່ນ້ອງເອີຍ ເພິ່ນໃສ່ຊື່ ດາຮັບປູຢາງມາຕ່ອຍເນາະ. ນີ້ ອີ່ແມ່ເພິ່ນພີ່ນ້ອງເອີຍ. ແຕ່ວ່າເພິ່ນກໍ ດຽວນີ້ເພິ່ນມາຮອດປາກລາຍແລ້ວ ຢູ່ໃກ້ໆບ່າວບຸນນຳເນາະ. ເພິ່ນເຄີຍຊ່ວຍດຸດຖະໜົນພີ່ນ້ອງເອີຍ ຫຼືວ່າໝູ່ບ້ານ ອັນທາງທີ່ວ່າໝູ່ບ້ານເຜົ່າຕອງເຫຼືອງຢູ່ ຕອນຢູ່ໃນປ່າເນາະ ດຸດມາແລ້ວພີ່ນ້ອງເອີຍ. ແຕ່ບ່າວບຸນນຳກໍບໍ່ຈື່ວ່າຈັກ ຄືວ່າ 4,000 ບໍ່ພີ່ນ້ອງ 4,000 ບາດບໍ່ເນາະ. ຂອບຄຸນຂອບຄຸນ ມື້ນີ້ເພິ່ນມາຮ່ວມງານກັບບ່າວບຸນນຳພີ່ນ້ອງເອີຍ. ຕອນນີ້ກໍມອບໃຫ້ທາງບ່າວສັກຈຶກໄປຮັບເອົາພີ່ນ້ອງເນາະ. ໂອ້ຍ ດີໃຈພີ່ນ້ອງ ດີໃຈ ນ້ອງນົກກໍດີໃຈທີ່ວ່າຈະໄດ້ກິນອັນໝາກຖົ່ວລຽນ ເຂົ້າໜຽວໝາກຖົ່ວລຽນພີ່ນ້ອງເອີຍເນາະ. ໄປ ຕອນນີ້ກໍໄດ້ແລ້ວບໍ່? 1,250,000. ໂອເຄ ບ່າວບຸນນຳກໍຊິໂອນ ພີ່ນ້ອງເອີຍເນາະ. 1,250,000 ຈັ່ງຊີ້ແຫຼະພີ່ນ້ອງ ທຸກຢ່າງກໍຕ້ອງໄດ້ ສະແກນໃຫ້ແດ່. ໄປເກົ້າໄລ່ລະຕິ ບໍ່ໄດ້ ຫຍັບອອກຫຍັບເຂົ້າໄດ້ເດີ. ໄດ້ບໍ່? ເຕີມນ້ຳມັນເຕັມຖັງ ຖືວ່າຈະໄປປ່ຽນລົດໃຫ້ນ້ອງຊາຍເນາະ ບໍລິຫານແທນ ເພາະວ່າໄປຮັບເອົາທາງພໍ່ແມ່ ແລ້ວກະເລື່ອງອາຫານການກິນນີ້ຈະໄປຈັດຢູ່ທີ່ນີ້ພີ່ນ້ອງ. ເພາະວ່າບໍ່ມັນຫຼາຍວຽກພີ່ນ້ອງເອີຍເນາະ. ໃສ່ໂທເຂົ້າບໍ່ ນ້ອງນົກເນາະ. ຮາໂຫຼນ້ອງ ເອົາວ່າຈັ່ງໃດ? ໃຫ້ລາວຖ້ວຍໜຶ່ງພໍ ໃຫ້ລາວຖ້ວຍໜຶ່ງພໍ ໃຫ້ລາວຖ້ວຍໜຶ່ງພໍເດີ. ວ່າຊິ ຄັນເຈົ້າຢາກໄດ້ຫຼາຍແລ້ວ ເຈົ້າຖ້າອ້າຍບຸນນຳມາ ດຽວອ້າຍບຸນນຳມາຊີ້ເດີ ວ່າຊີ້. ເອົາ ບອກຈັ່ງຊັ້ນ ມັນ ແມ່ນໆ. ໃຫ້ລາວຖ້າຫັ້ນ ດຽວອ້າຍບຸນນຳມາຊີ້ ດຽວອ້າຍນຳມາ ແຕ່ວ່າທຸກຂ້ອຍ ແມ່ນໆ ເພາະວ່າລູກບໍ່ມີສິດທີ່ຈະຈ່າຍເຂົາຊີ້ ເພາະວ່າອ້າຍບຸນນຳລາວຈ່າຍເຂົາພຽງຜູ້ດຽວຊີ້ເດີ. ໂອເຄ ວ່າແນວນັ້ນ. ໂດຍໆ ເອົາ. ໂອ້ ພີ່ນ້ອງເອີຍ ມີທາງອັນຜູ້ມາຂໍເຂົ້າຫັ້ນນະ ຂໍແລ້ວ ຖ້າແທ້ເຮົາໃຫ້ປະມານກຸ້ມປະມານເດືອນປາຍເນາະ ແຕ່ວ່າລາວມານີ້ບໍ່ ອາທິດປາຍວ່າມາຂໍອີກ. ໂອ້ ບໍ່ໄດ້ ມາຫາກິນແບບນີ້ບໍ່ໄດ້ເນາະ. ຂໍ QR ແດ່. ນ້ອງໆ ບໍ່ ດຽວໆ ມັນບໍ່ແຈ້ງເມື່ອກີ້ນະ. ດຽວໆ ໂອເຄ 1,250,000 ເນາະ. ໜ່ວຍ ສິບ ຮ້ອຍ ພັນ ໝື່ນ ແສນ ລ້ານ. ພີ່ນ້ອງເອີຍ ເຕີມນ້ຳມັນໃຫ້ນ້ອງຊາຍແລ່ນວຽກ. ບ່າວບຸນນຳບໍ່ມີເວລາແລ້ວ ນັບຈາກນີ້ຕໍ່ໄປບ່າວບຸນນຳກໍຈະມອບລົດໃຫ້ທາງນ້ອງຊາຍຂັບເນາະ. 1 ລ້ານ ໂອເຄ. ໂອເຄ ຂອບໃຈ. ໂດຍໆ ປາດໂທ້ ພີ່ນ້ອງ ພໍ່ເຖົ້າອັນທີ່ມາຂໍເຂົ້າຫັ້ນນະ ໄດ້ກິນເທື່ອດຽວແຫຼະພີ່ນ້ອງ. ບ່າວບຸນນຳບໍ່ສົນໃຈແຫຼະ ໃຫ້ໄປຫັ້ນນະ. ຖາມ ບ່າວບຸນນຳໄດ້ຖາມວ່າ ສ່ຳນີ້ທີ່ວ່າເຈົ້າເອົາໄປເຕັມທີ່ນະ ດັ່ງທີ່ທຸກຄົນໄດ້ເຫັນເນາະ ໃນຄລິບທີ່ແລ້ວເນາະ ວ່າເຈົ້າກຸ້ມໄດ້ສ່ຳໃດ ໄດ້ເປັນເດືອນ ໄດ້ອາທິດປາຍໜຶ່ງ ພີ່ນ້ອງ ມາຂໍອີກ ສະແດງວ່າລາວຕ້ອງເອົາເຂົ້າໄປຂາຍເນາະ. ບ່າວບຸນນຳບໍ່ໄດ້ສົນໃຈເດີ ແບບນີ້ນະເນາະ. ບ່າວບຸນນຳບໍ່ເອົາ ບ່າວບຸນນຳບໍ່ເອົາ. ຊ່ວຍຄົນ ບ່າວບຸນນຳກໍຊ່ວຍ. ດຽວນີ້ບ່າວບຸນນຳບອກໃຫ້ຢູ່ຖ້ານຳນ້ອງນົກໃດ໋. ຖ້າຢູ່ຖ້າບ່າວບຸນນຳກັບໄປ ບ່າວບຸນນຳຈະຖາມວ່າເປັນຫຍັງ ຂ້ອຍໃຫ້ເຈົ້າໄປ ແຕ່ວ່າບ່າວບຸນນຳຈະໃຫ້ຈັກປະມານໂລໜຶ່ງ ພີ່ນ້ອງເອີຍເນາະ. ຂ້ອຍໃຫ້ເຈົ້ານີ້ ເຈົ້າວ່າກຸ້ມເປັນເດືອນ ຂ້ອຍຈົນໄດ້ຕ່າງລົດໄປສົ່ງເຈົ້າ ແລ້ວເຈົ້າຍັງວ່າກັບມາຕື່ມໄດ້ອາທິດປາຍໜຶ່ງ ບໍ່ໄດ້ເດ້ພີ່ນ້ອງເອີຍເນາະ. ເຮົາກະເວົ້າຄວາມໝົດຊະ ເຮົາກະໄດ້ຂໍນຳພີ່ນຳນ້ອງ ນຳ FC ຜູ້ໃຫຍ່ໃຈບຸນເນາະ ມາໃຫ້ພໍ່ຕົງເລື່ອງ ບັດສຸດທ້າຍຈະມີຄົນແບບນີ້ມາເອົາໄປເປັນສິນຄ້າ ບໍ່ໄດ້. ບ່າວບຸນນຳບໍ່ໃຫ້ ບາບກະຢ່າ ບ່າວບຸນນຳຊ່ວຍສຸດທີ່ລະເນາະ. ບໍ່ສົນໃຈອີກ ມັນບໍ່ແມ່ນແນວແລ້ວພີ່ນ້ອງເອີຍ. ໃຫ້ຈົນເຕັມເປ້ ສອງຜົວເມຍນະກິນບໍ່ໝົດປານນັ້ນ ອາທິດປາຍໝົດ. ບ່າວບຸນນຳບໍ່ໃຫ້ ໄປນີ້ບ່າວບຸນນຳຊິດ່າເດ້ ເວົ້າຄວາມຈິງພີ່ນ້ອງເອີຍ. ຢ່າໂຊຫາວ່າບ່າວບຸນນຳອັນໃຈຮ້າຍເດີ ວ່າບ່າວບຸນນຳບໍ່ດີເດີ ບ່າວບຸນນຳຈະຮ້າຍເນາະ. ຜູ້ໃດໄດ້ຕິດຕາມບ່າວບຸນນຳອາດຈະຮູ້ວ່າເລື່ອງລາວມັນເປັນແບບໃດເນາະ. ເຂົ້າຈົນເຕັມເປ້ ບ່າວບຸນນຳຈະຕ່າງລົດນີ້ໄປສົ່ງ ອາທິດປາຍໝົດ ທັງທີ່ລາວບອກວ່າອາທິດ ເດືອນໜຶ່ງພຸ້ນແຫຼະເນາະ ກຸ້ມນະເນາະ. ບັດສຸດທ້າຍມາ ມັນມາຂໍຕື່ມ ໂອ້ ຕາຍແລ້ວ ບ່າວບຸນນຳຈະບໍ່ເຮັດແບບນີ້ເນາະ. ເຈົ້າມີປັນຍາເຈົ້າໄປຊອກເອງ ກາຍສ່ຳນີ້ບ່າວບຸນນຳບໍ່ຊ່ວຍເນາະ. ເວົ້າຄວາມຈິງເດ້ພີ່ນ້ອງເອີຍ. ໄປ ພົບກັນຕອນຕໍ່ໄປພີ່ນ້ອງເອີຍເນາະ. ຕອນນີ້ເຮົາໄດ້ເດີນທາງມາຮອດບ້ານພໍ່ແມ່ຂອງບ່າວບຸນນຳເນາະ. ຖືວ່າບ້ານນີ້ກໍຈະເປັນບ້ານທີ່ ເອົາພີ່ນ້ອງເຜົ່າຕົງເຫຼືອງ ຫຼືວ່າລູກຂອງສາວຫຼີເນາະ ລູກສາວຫຼ້າເນາະ ມາເຂົ້າໂຮງຮຽນພີ່ນ້ອງເອີຍ. ສະບາຍດີເດີ FC ຂອງບ່າວຕຽງເນາະ ທີ່ເຂົ້າມາໃໝ່ ອາດຈະບໍ່ຮູ້ວ່າເລື່ອງລາວອີ່ຫຍັງຕ່າງໆເນາະ ມັນເປັນແບບໃດເນາະ. ແຕ່ວ່າອັນນີ້ກໍຄືຄວາມຈິງພີ່ນ້ອງເອີຍເນາະ ຄືຄວາມຈິງພີ່ນ້ອງເອີຍ ບໍ່ແມ່ນໃນນິຍາຍພີ່ນ້ອງເນາະ ຄວາມຈິງຍິ່ງກວ່າລະຄອນ. ນີ້ແລ່ນເຂົ້າແລ້ວເດ້ ນັ້ນຄືລູກສາວເຕົ້າເນາະ. ເຮົາກໍຈະໄດ້ເອົາບັດນີ້ໄປໃຫ້ທາງອັນ ບັດເຊີນພີ່ນ້ອງເອີຍ. ໂທ ອຳພອນ ອັນນີ້ອັນປະທານແນັກເນາະ. ໂອ້ຍ ກາຍມາແລ້ວເມື່ອກີ້ນີ້. ໂອເຄ ໄປໃຫ້ແມ່ເນາະ ແລ້ວກໍເອົາເງິນໄປໃຫ້ຄ່າຊີ້ນງົວພີ່ນ້ອງເອີຍ. ອັນນີ້ເປັນໜຶ່ງໂຕ ຈຳນວນ 5 ລ້ານກີບພີ່ນ້ອງເນາະ. ນີ້ແຫຼະພີ່ນ້ອງ ເປັນເງິນຂອງບ່າວບຸນນຳນີ້ແຫຼະພີ່ນ້ອງເອີຍ. ບ່າວບຸນນຳເປັນຜູ້ນຳຄຳສູ່ພີ່ນ້ອງ ບໍ່ເຮັດກໍບໍ່ໄດ້ ຂັ້ນຕອນສຸດທ້າຍເຮົາແຫຼະພີ່ນ້ອງເອີຍເນາະ. ກົດເອົາເນາະ ເພື່ອໃຫ້ພໍ່ທອງເຫຼືອງເຮົາ. ວ້າ ໃຫ້ຫຍັງວະ ເອີ ໃຫ້ຫຍັງ ອາ ເອ ໂອ້ ສະບາຍດີລູກ. ໂອ້ຍ ດີໃຈເດ້ລູກ. ຈະໄດ້ຮຽນເກັ່ງບໍ່ລູກ? ອັນນີ້ຄືລູກສາວເຕົ້າເນາະ ລູກຫຼານພີ່ນ້ອງເຜົ່າຕົງເຫຼືອງທີ່ມາເຂົ້າໂຮງຮຽນນຳບ່າວບຸນນຳພີ່ນ້ອງເອີຍ. ໄປລູກ ໂອ້ໂຫ ຈັ່ງໃດລູກ ຈັ່ງໃດລູກ ໄປ ໄປ ເຂົ້າຫາຍ່າ ຍ່າ ເປັນອັນຜູ້ແຕ່ງໜ້າໃຫ້ເດີ ມື້ອື່ນເຊົ້າລາວໄປແຕ່ເຊົ້າໃຫ້ເດີ ແຕ່ງໜ້າສາວຫຼີ. ຮະ ໄປວຽກ ຢ່າໄປຫາເດີວ່າ. ສາຍຕາຍ ບັດນີ້ຊິເອົາ ຈະເປັນຜູ້ແຕ່ງໜ້າຢູ່. ໂອ້ ຈະໄດ້ ໂດ ໂດ ອັນນີ້ 5 ລ້ານເດີ ອັນຄ່າງົວ 4 ລ້ານ ແລ້ວກະລ້ານກີບອີ່ແມ່ບໍລິຫານວ່າຊື້ ໂດ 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 ເອົາ ປາໂທ້ ໂດ ໂດ ຈະໄດ້ລູກ ຢ່າ ແມ່ ເຕົ້ານ້ອຍນີ້ໃຫ້ສະໄດວ່າ ມື້ອື່ນນະ ໄປ ໄປ ໄປແລ້ວກັບມາ ເຕົ້າລູກ ຢ່າ ມື້ອື່ນລູກອີ່ໄປນຳຍ່າບໍ່? ໄປແລ້ວລູກບໍ່ໃຫ້ໄປປ່າຕິ? ບໍ່ໃຫ້ເດີ ແລ້ວກັບມານຳຍ່າເດີ. ຄັນຊັ້ນ ໂອ້ຍ ຊັ້ນໄປນຳຍ່າ. ຢ່າ ຊັ້ນດີອອດເດີ ຝາກເດີ ນ້ອງຕ້ອງສຳຄັນທີ່ສຸດກັບອີກີ້ເດີ. ມ່ວນແລ້ວ ແລ້ວບັດກັບແລ້ວຕ້ອງຊວນກັນກັບເດ້ ມັນນຶກວ່າເດີ ຕົ້ນສາດເນາະ. ມື້ນີ້ຜົມວ່າມື້ນີ້ຊິມານະ ຢ່າ ຄັນລູກໄປແລ້ວ ບັດກັບມາແລ້ວກັບມານຳໄອ້ດີອອດເດີ ຢ່າຕົວະໃດ໋. ໂດຍ ເອົາສັນຍາມາ ກໍກ້ອຍມາ ກໍກ້ອຍ ນີ້ ສັນຍາໃດ໋ ຊັ້ນມື້ອື່ນລາວໄປນຳຍ່າເດີ. ແລ້ວອີ່ພໍ່ຈະເອົາລົດໄວ້ນີ້ ແລ້ວບັດນັ້ນ ອັນມື້ອື່ນລູກກໍຂີ່ໄປ ແລ້ວກັບມານຳກັນເນາະ. ໂອເຄ ຈຸບເດີ. ໂທລະສັບເຕົ້າແບັດໝົດ ບໍ່ດື້ເດ້ດຽວນີ້. ໂອ້ ດີ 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 ເຢ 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 ເຢ. ຢ່າ ຄັນລູກຮຽນເກັ່ງແລ້ວກໍອີ່ພໍ່ຈະໄປຢູ່ນຳ. ອັນນີ້ຕ້ອງບໍ່ໄດ້ຮຽນເກັ່ງເທື່ອ ຢູ່ນຳແມ່ກ່ອນເນາະ. ເດີແມ່ ອັນ ຮະ ເອົາສຽງຢູ່ໃສ? ຈັກ ເຂົາມິດຢູ່ໃນນັ້ນກໍໄດ້. ອ້າວ ກໍສຽງເອົາໄປສົ່ງລຸດແລ້ວເອົາລົດກັບ. ໂອ້ ເອົາແລ້ວ. ນາ ໃຫ້ສອງທ່າ ນີ້ ອັນນີ້ເດີແມ່ເດີ ຄ່າງົວອັນຊີ້ນອັນ 4 ລ້ານໃຫ້ແມ່ບໍລິຫານບັນທຶກເຮົາລູກ ແຕ່ວ່າລ້ານໜຶ່ງຫັ້ນວ່າເລື່ອງອັນຜັກຫອກຜັກຫອມອີ່ຫຍັງຕ່າງ ແຕ່ວ່າເລື່ອງປາຫັ້ນ ລາວໃຫ້ຈົດບັນຊີເລີຍ. ຄົນສັ່ງຢູ່ ລົງຫັ້ນເນາະ. ໂດຍ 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 ເທົ່າໃດກໍໄດ້ ແລ້ວວ່າ ແລ້ວຖືບັນຊີເທົ່າໃດລູກໂອນໃຫ້ເດີ. ອັນນັ້ນແຫຼະ ເດີ ໝາກຫຸ່ງນີ້ອັນໄດ້ເດືອນໜຶ່ງຫຼືວ່າບໍ່ໄດ້ເດີ? ຍັງ ບໍ່ໄດ້ເທື່ອ ມີບໍ່? ໂດຍ ໂດຍ ແລ້ວອັນແນວໃດກໍລູກຈະຫາສຽງໄປສົ່ງ ແລ້ວກໍເອົາລົດກັບມາ. ນ້ຳມັນລູກຕັ້ງອັນເຕີມເຕັມຖັງແລ້ວ. ຈັ່ງຊັ້ນແຫຼະພີ່ນ້ອງເອີຍເນາະ ເພາະວ່າຈະໄດ້ກຽມກັບແລ້ວ ເພາະວ່າຈະໄດ້ຮັບ FC ອັນ FC ເພິ່ນມາແຕ່ໄທກໍ ລູກຊິຝາກໝາກອັນ ໃຫ້ແມ່ກິນໝາກທຸລຽນບໍ່ໄດ້ເນາະ. ໄດ້ເດີ ວ່າຊັ້ນລູກຊິຝາກໃຫ້ ເພາະວ່າມີ FC ທາງອັນບ້ານໂຄກ ອຳເພີບ້ານໂຄກ ເພິ່ນອັນ ເພິ່ນມາແລ້ວເດ້ ມາຈາກສັກຈຶກ ແລ້ວກໍຊິໄດ້ໄປຮັບ ແລ້ວກໍຝາກມານຳອັນນັ້ນໃຫ້. ໂອ້ຍ ເຕົ້ານ້ອຍຊິບໍ່ກັບໄປປ່າເນີ? ບໍ່ໄປ ຖ້າມັນວ່າບໍ່ໄປ. ໂອ້ ໂອ້ ຊິ ຊັ້ນກະຢ່າແມ່ ສູ້ຊົນກັນ ບໍ່ໄດ້ໃຜກະຢ່າ ໄດ້ຜູ້ດຽວ ໄດ້ຜູ້ດຽວກະໄດ້. ນີ້ ປ້າອ້ວນບໍ່ໄປນຳຕິມື້ນີ້ ໄປແລ້ວເນາະ ໄປຢາກເນາະ ນີ້ ພິການພີ່ນ້ອງເອີຍ. ວ່າຈັ່ງຝົນຕົກກະປານນ້ອງເຊົ້ານີ້ ຕົກເຊົ້າ ຕົກກະມັນ ຄົນມີບຸນແມ່ ລຸງຍັງສັນຍາວ່າ ຖ້າວ່າມື້ນີ້ມື້ອື່ນເນາະ ເຮົາຊິຈັດງານ ຄັນວ່າຟ້າແດດນີ້ ຖືວ່າລຸງມີບຸນ ຖືວ່າເຫັນບໍ່ພີ່ນ້ອງ ແຕ່ວ່າບໍ່ໝັ້ນໃຈວ່າມື້ຄ່ຳ ມື້ຄ່ຳກັບມື້ອື່ນ ສ່ຽງເດ້ ສ່ຽງກັບຊີວິດ ສ່ຽງກັບຄວາມດີທີ່ລູກສ້າງມາເລີຍເດ້ນີ້ ແຕ່ວ່າກໍຂໍໃຫ້ເປັນແບບນີ້. ເອົາ ຈັ່ງໃດຫົວໜ້າ ປາໂຕ ເດີລູກ ມື້ນັ້ນ ມື້ລາວມານຳຫຼັງເດີ ອີ່ພໍ່ເມືອຈັດສະຖານທີ່ກ່ອນເດີລູກເດີ ຍິນບໍ່ເຕົ້າ? ໂອ້ຍ ພີ່ນ້ອງເອີຍ ເມຍກະຢ່າແມ່ ສູ້ເດີ ມັນໄດ້ຜູ້ດຽວນີ້ເດີ ຈຸດນັ້ນບໍ່ໄດ້ລະ ສູ້ໆໆ ແຕ່ລະເດືອນ ເອື້ອຍອາລິຊາເພິ່ນກະໂອນເງິນໃຫ້ໄດ໋ ບໍ່ແມ່ນຫັ້ນລະລະ. ໄປພຸ້ນ ໂດຍ ບໍ່ມາປານນີ້ ຢູ່ປ່າພຸ້ນນະ ດຽວນີ້ນະ ກໍວ່າເຮົາບັກນູນໄປນຳແຫຼະ ດຽວນີ້ນະ ຈັກຊິມາຫຼືບໍ່ມາ ມື້ແລງຮູ້ແຫຼະ. ບັກນູນໄປແຕ່ມື້ກ່ອນ ມື້ ບໍ່ມີເທື່ອ ບັກນູນໄປພຸ້ນແຫຼະ ໄປນຳ. ຄັນວ່າ ຄັນມາແລ້ວກໍລູກກໍຊິມອບເຮືອນຕາມນັ້ນ ຄັນວ່າບໍ່ມາແລ້ວກໍສະຫຼະສິດ ບໍ່ວ່າເຂົາກໍບໍ່ມາແລ້ວເນາະ ຄັນເຂົາບໍ່ມາໄດ້ເຮັດແນວໃດ ເຮົາກໍຫ້າມເຂົາບໍ່ໄດ້ ເວົ້າບໍ່ໄດ້ ບາງເທື່ອເຂົາຍັງມາ. ແມ່ນໆໆ ມາແລ້ວກໍມອບເຂົາແຕ່ລະຫຼັງ ເພາະລາຍຊື່ເຮົາຕິດປະແຕ່ລະຫຼັງໂລດເດ້. ເອົາ ຈັ່ງຊັ້ນເດີລູກເຕົ້າເດີ ມື້ອື່ນໄປຫາອີ່ພໍ່ເດີ ອີ່ພໍ່ໄປຖ້າເດີ ອີ່ພໍ່ໄປຈັດເຕັນຖ້າເດີລູກເດີ. ໂອເຄ ນີ້ ເງິນກໍໃຫ້ແມ່ແລ້ວ ສ່ວນປ້ານັ້ນ ບັດນັ້ນລູກຈະໂອນນຳຫຼັງໃຫ້. ໂດຍໆ ໂອ້ ໂອ້ຍ ເຕົ້ານ້ອຍ ຫວານໆໆ ເຕົ້ານ້ອຍ. ໄປສົ່ງອ້າຍກ່ອນເດີ ໄປສົ່ງ ເອົາ ໄປສົ່ງແລ້ວນ້ອງກໍມາ ເອົາລົດມານີ້. ເອົາ ຈ້າ ພີ່ນ້ອງເນາະ ດຽວເດີນທາງກັບກັນ. ພີ່ນ້ອງເອີຍ ແລ້ວເຕົ້ານ້ອຍກໍຊິເມືອນຳເນາະ. ປາດໂທ້ ນ້ອງແປດເຮັດວຽກຢູ່ເຂື່ອນເນີ. ໂອ້ ຕາຍ ຈັກໂມງເຂົ້າວຽກນະ? 8 ໂມງ ທັນບໍ່ເນາະ 8 ໂມງເຄິ່ງ. 8 ໂມງ ແລ້ວ ແລ້ວເລີກຈັກໂມງ? ເລີກ 6 ໂມງແລງ. ວ້າ ໄດ້ເດືອນເທົ່າໃດ? ຮະ? 3 ລ້ານ. ປໍ ບໍ່ໄປຢູ່ນຳອ້າຍ ອາຍຸລະລະ ອະນາມອກອະນາໄມຊື່ ອ້າຍຫາເດືອນ 3 ລ້ານຊື່ໆ ກິນຢູ່ນຳອ້າຍທຸກຢ່າງ. ໄກ່ກໍໄປຢູ່ນຳພຸ້ນເລີຍ. 5 ລ້ານແລ້ວຄ່ອຍຊິໄປ. ເດືອນ 5 ລ້ານກໍເໝາະສົມໄດ້ຢູ່ໄກ່ເນາະ. ແຕ່ວ່າ ໂອ້ ພີ່ນ້ອງເອີຍເນາະ ແຕ່ວ່າບ່າວເຟືອງນີ້ດີເດ້ ໄດ້ເດືອນ 3 ລ້ານ ກິນຢູ່ນຳ ເຮັດວຽກກໍແບບນີ້ຊື່ໆ ພີ່ນ້ອງເນາະ. ຊິໄດ້ ຊິເມືອແທ້ ເມືອອີ່ພໍ່ແທ້. ຢ່າປ່ຽນໃດ໋ ປ່ຽນອີ່ພໍ່ບໍ່ເວົ້ານຳເດີ ເຕະກົ້ນເດ້ ອາຢໍ ເຕະກົ້ນເດ້. ໄປເດີແມ່ເດີ ນັບເງິນກ່ອນເດີ ຄົບແລ້ວບໍ່? ເບິ່ງກ່ອນ ແລ້ວວັນນັ້ນຂ້ອຍຊິໃຫ້ຄຳຕອບ. ຄົບວຽກແລ້ວ ນ້ອງຈະເອົາມາໃຫ້ເທົ່າໃດ ງານໜຶ່ງເທົ່າໃດ? ແຕ່ງໜ້າເດີ ມີສາວລີ ສາວຕິກ ແລ້ວກະນ້ອງນົກ ສາມຄົນ. ມີໄຟຄົບແລ້ວເດີ. ຮະ? ມີໄຟຄົບແລ້ວເດີ. ໄຟຄົບ ໄດ້. ໄຟໂຊລາເຊວຫັ້ນແຫຼະ. ລອງຂອບວຽກ ຂອບເດີ ວ່າເສຍ ອັນ ຂ້ອຍໄປດຳນາວ່າເສຍ. ແຕ່ວ່າຫຼັກໆແລ້ວເລັງໃສ່ສາມຄົນນີ້ແຫຼະ ຫາເຂົາງາມສາມຄົນນີ້ແຫຼະ. ແລ້ວອັນ ແລ້ວໄປນຳເຂົາເຈົ້ານີ້ນະເດີ ຊິເວົ້າ ເພາະວ່າຊິເອົາລົດນີ້ໄວ້ນີ້ເດ້. ປ້າ ເດືອນ 3 ລ້ານເນາະ. ເຮັດຫຍັງກໍວຽກນະ? ມີ ປ້າ ໝອມ ເສຍດາຍເດ້ເນາະ ເສຍດາຍຢູ່ໝໍເດ້ເນາະ. ດຽວນີ້ອັນບ່າວເຟືອງໄດ້ເງິນເດີ ເງິນເດືອນພື້ນຖານນັ້ນ 3 ລ້ານ ແລະ FC ມາຊ່ວຍອັນສອງສາມ ເປັນວ່າເກືອບຮອດ 10 ລ້ານແລ້ວເດ້ ດຽວນີ້ນະ. ດຽວນີ້ ແຕ່ວ່າເງິນເດືອນລາວບໍ່ໄດ້ກ່ຽວເລີຍ ລາວບໍ່ລົບເລີຍ ເພາະໄດ້ເງິນ FC ຊ່ວຍກໍທ້ອງແຮງແລ້ວ. ເພາະ ແຕ່ວ່າລາວກໍຕັ້ງໃຈເຮັດແທ້ ອີກຢ່າງລາວກໍບໍ່ມີບ່ອນຢູ່ແທ້ຫັ້ນນະ ລາວກໍຕັ້ງໃຈເຮັດວຽກແທ້. ວຽກກໍທຳມະດາ ອະນາມອກອະນາໄມ ແຕ່ຢູ່ກໍກິນມັນຊື່ໆນະ ບໍ່ໄດ້ຍາກ. ໂອເຄແມ່ເດີ ລູກກັບກ່ອນ ເຮັດສະໄດອີເຕົາ ສ່ຽງເນາະ ເພາະອັນ ເບິ່ງອັນຜູ້ໃດໄປນຳ ໄອດີອອນໄປນຳໄປ ໄປນຳໄປເນາະ. ແລ້ວເອົາອັນ ເຮັດສະໄດ ຮາກໜຶ່ງ ຢ່າ ບໍ່ໄດ້ແຫຼະ ຢ່າ ຄັນຫ່າງແລ້ວບໍ່ຫາໄປແຫຼະ. ເອົາເຕົ້າໄປຜູ້ດຽວ ເອົາກັບມານຳຊຽງເອົາ. ອ້າວ ໄປນະ ເອົາຢ່າ ໃຊ່ລູກ ມື້ອື່ນຈະໄປໄດ້ບໍ່? ມື້ອື່ນຈະໄປບໍ່? ເນາະ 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 ມື້ອື່ນຈະໄປອ່ະ ອີພໍ່ ເນາະ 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 ມື້ອື່ນເນາະ ເພາະມື້ນີ້ມັນມີແຕ່ຜູ້ຊາຍ ຢ້ານເຂົາອາແກະນາເດີ ເດີ ເອີ ໂອເຄ ໂອເຄ ເອົາລົດອີມີນາມາຂີ່ຫຼິ້ນຢູ່ນີ້ ມື້ອື່ນຈະໄປແຕ່ເຊົ້າ ເດີແມ່ເດີ ລູກເອົາໄປຮັບເອົາ FC ກ່ອນເດີລູກເດີ. ມື້ອື່ນເຈີກັນເດີ ບາຍບາຍ. ໂດຍ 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 ແມ່ນ ແມ່ນ ແມ່ນ. ໄປເດີ ອາຊຽງ ອາຊຽງຂຶ້ນລົດເລີຍ. ໂຄ້ງຫັ້ນແລ້ວກໍຂຶ້ນຫັ້ນເດີ. ເອີ ນ້ອງຂັບເລີຍພີ່ນ້ອງ ເພາະວ່າໄປຮັບເອົາທາງ FC. ປໍ ໂອ້ໂຫ ລືມບັດເຊີນ ລືມບັດເຊີນ ລືມບັດເຊີນ. ດຽວ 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 ລືມບັດເຊີນ ເບິ່ງ ເອົາບັດເຊີນຝາກອີ່ແມ່ກ່ອນ. ພີ່ນ້ອງ ແລ້ວລູກສາວເຕົ້າກໍຊິໄປນຳ ແຕ່ວ່າບ່າວນຳບໍ່ໝັ້ນໃຈໃນທີ່ວ່າການເດີນທາງໄປຄັ້ງນີ້ ຢ້ານໄປ ເພິ່ນເປັນ FC ຢູ່ທາງອັນ ໄປຊື້ເລີຍເນາະ ໄປຊື້ແລ້ວກໍລ້ຽວຂວາເລີຍ ໄປທາງຫຍັງເລີຍຫວາ? ເອີ ໂດຍ ໂດຍ ໄປຊື້ເລີຍ ແລ້ວອອກໄປພຸ້ນເລີຍ ເພາະວ່າມີອ້າຍສົມໃຈ ພົມມະລີ ພີ່ນ້ອງ ມະຫາເສດຖີຈາກ ໂຕຂອງແມ່ນຕຸ້ຍຫັ້ນກໍພໍ ໂຕແມ່ນຕຸ້ຍ. ໂດຍ ແມ່ນແຫຼະ. ພີ່ນ້ອງເອີຍ ຕອນນີ້ກໍຖືວ່າຂາດໜ້າຂາດຫຼັງພີ່ນ້ອງ ບໍ່ວ່າ FC ທາງນະຄອນຫຼວງ ບໍ່ວ່າ FC ທາງສາມຫຼ່ຽມທອງຄຳເນາະ ເພິ່ນກໍໄດ້ໂທມາພີ່ນ້ອງເອີຍ. ດຽວມາຮອດກັນ. ຕອນນີ້ສິ່ງທີ່ສຳຄັນຄື FC ທາງຝັ່ງໄທພີ່ນ້ອງ ນຳພາໂດຍອັນບ່າວບຸນນຳໄດ້ແຕ່ງຕັ້ງໃຫ້ບ່າວສັກຈຶກເນາະໄປຮັບ. ຕອນນີ້ໃກ້ຈະຮອດກັນແລ້ວພີ່ນ້ອງ ບ່າວບຸນນຳຈະໄປຖ້າຢູ່ແຄມທາງເນາະ. ໂອ້ຍ ພີ່ນ້ອງ ຢາກກິນໝາກຖົ່ວລຽນ ພີ່ນ້ອງເອີຍ ຢາກກິນ ຢາກກິນ. ເພິ່ນເອົາໝາກຖົ່ວລຽນມາຫຼາຍໆເນາະພີ່ນ້ອງເນາະ ດຽວໄດ້ກິນນຳກັນ. ຕອນນີ້ກະທາງນ້ອງຊາຍເນາະ ເປັນຄົນທີ່ວ່າຂັບລົດໃຫ້. ຕອນນີ້ກະຖືວ່າຫຼາຍຄົນອາດຈະເຫັນເນາະພີ່ນ້ອງ ຄລິບທີ່ແລ້ວເນາະ ທີ່ວ່າບ່າວບຸນນຳໄດ້ໄປຮັບເອົາປະກາສະນີຍະບັດຂອງເພິ່ນເນາະ ທີ່ວ່າສຳເລັດອີກໜຶ່ງຂັ້ນພີ່ນ້ອງ ໃນການທີ່ວ່າຮ່ຳຮຽນເນາະ. ຕອນນີ້ເພິ່ນກໍມາລໍຖ້າພັກຜ່ອນຢູ່ບ້ານພີ່ນ້ອງເນາະ ກຽມໄປຮັບໜ້າທີ່ໃໝ່ພີ່ນ້ອງເອີຍ. ຖືວ່າເຮົາຈະໄປຖ້າຢູ່ແຄມທາງ ຈານສັກຈຶກມາຮອດໃກ້ໆແລ້ວ ອີກປະມານ 10 ນາທີ ພວກເຮົາຈະໄດ້ເຈີກັນພີ່ນ້ອງ. ດີໃຈທາງ FC ທາງອຳເພີບ້ານໂຄກເນາະ ເພິ່ນໄດ້ຊ່ວຍໃນການທີ່ວ່າສະຫຼະເວລາອັນມີຄຸນຄ່າຂອງທ່ານນັ້ນມາຫາບ່າວບຸນນຳພີ່ນ້ອງເອີຍ. ເຊິ່ງວ່າທີ່ຜ່ານມາຕອນທີ່ວ່າຢູ່ໃນປ່າເລິກເນາະ ເພິ່ນກໍໄດ້ຊ່ວຍ ເພິ່ນກໍໃນນາມທີ່ວ່າບໍລິສັດຢາງໝາກຕອຍເນາະ ປະເທດໄທພີ່ນ້ອງເອີຍ ເພິ່ນກໍໄດ້ຊ່ວຍບ່າວບຸນນຳ ໜ້າຈະປະມານ 4 ຫຼືວ່າ 5,000 ບາດພີ່ນ້ອງເນາະ. ຊ່ວຍໃຫ້ບ່າວບຸນນຳສ້າງທາງທີ່ວ່າພວກເຮົາໄດ້ເຫັນເນາະພີ່ນ້ອງເນາະ ໄດ້ຈົກທາງທີ່ວ່າຄົນອັນມັນສຳປະຫຼັງເນາະ ຈົນໄດ້ອອກມາຈຸດນີ້. ແຕ່ວ່າມື້ນີ້ເພິ່ນກໍຍັງມາຍິນດີກັບຕົວຂອງທ່ານເອງພີ່ນ້ອງເອີຍ. ດຽວໄດ້ພົບກັນ ໜ້າຕາຂອງເພິ່ນຈະເປັນແບບໃດເນາະພີ່ນ້ອງເນາະ. ແລ້ວພົບກັນຕອນຕໍ່ໄປເດີພີ່ນ້ອງເນາະ. ໂອເຄພີ່ນ້ອງ ຕອນນີ້ເຮົາກໍຢູ່ລໍຖ້າທາງບ່າວສັກຈຶກ ແລ້ວກໍທາງທີມງານເຮົາເນາະ ຫຼືວ່າ FC ພໍ່ໆແມ່ໆມາຈາກອຳເພີບ້ານໂຄກພີ່ນ້ອງເອີຍເນາະ. ດຽວຈະມາເຫັນກັນ. ໂອ້ ພີ່ນ້ອງ ບໍ່ເຫັນກັນຈັກເທື່ອ ມີແຕ່ໄດ້ຊ່ວຍກັນ. ເພິ່ນໄດ້ຊ່ວຍບ່າວບຸນນຳ ບ່າວບຸນນຳບໍ່ໄດ້ຊ່ວຍຈັກເທື່ອເນາະ. ດຽວເດີ ບ່າວບຸນນຳຈະໂທຫາເພິ່ນ. ແນ່ພີ່ນ້ອງ ເຫັນບໍ່ ເພິ່ນກຽມເຂົ້າໜຽວ ເພິ່ນເອີ້ນເຂົ້າໜຽວອັນອີ່ຫຍັງເກາະ ເຂົ້າໜຽວໝາກຖົ່ວລຽນເນາະ. ນີ້ ແມ່ດາເນາະ ຫຼືວ່າຮັບປູຢາງມາຕ່ອຍຢູ່ທາງປະເທດໄທພີ່ນ້ອງເອີຍ. ແຕ່ວ່າເພິ່ນເຄີຍຊ່ວຍບ່າວບຸນນຳມາເມື່ອກ່ອນຈຳນວນປະມານ 4 ຫຼືວ່າ 5,000 ຫຼຽນນະພີ່ນ້ອງເນາະ. 4 ຫຼືວ່າ 5,000 ບາດພີ່ນ້ອງເອີຍເນາະ. ດຽວໂທຫາເພິ່ນກ່ອນເນາະ. ເພິ່ນຮັບບໍ່ນໍ? ສັນຍານມີແລ້ວ. ອາໂລ ຄັບແມ່. ຈ້າ. ອາຢາ ອາຢາ ສະບາຍດີ. ເອົ້າ ໃກ້ແລ້ວ ໃກ້ແລ້ວ ໃກ້ແລ້ວ. ນີ້ ໂອ້ຍ ດຽວ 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 ພີ່ນ້ອງເອີຍ. ໂອເຄ ພີ່ນ້ອງເອີຍ. ນີ້ລົງມາແມ່. ໂອ້ຍ ພີ່ນ້ອງ ເຫັນແລ້ວ ເຫັນອີ່ແມ່ແລ້ວ. ອັນນີ້ລົດບ່າວສັກຈຶກ ພີ່ນ້ອງ ເພິ່ນອອກລົດໃໝ່ແລ້ວ. ໂອ້ຍ ລ່ຳລວຍແລ້ວ ດີໃຈນຳເພິ່ນເນາະ. 0098 ແນ່. ສະບາຍດີ. ໂອ້ ກໍໄດ້ ກໍໄດ້ ກໍໄດ້ບໍ່ ກໍໄດ້ບໍ່. ນີ້ ເອົາ ຄືຫອມໝາກ ທຸລຽນ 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 ເອີ ໂອເຄ. ຂອບຄຸນຫຼາຍໆເດີ ແມ່ ເອົາ ກອດອີກຄັ້ງແດ່ ໂອ້ຍ ຮະ ກອດເອົາບໍ່ນີ້ນະ ບໍ່ໄດ້ ໂອ້ຍ ເດີ ເອົາ ມາ ມາ ກອດ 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 ພີ່ນ້ອງເອີຍ ໂອເຄ ໂອ້ຍ ຫອມໝາກທຸລຽນ ທຸລຽນ ຫອມທຸລຽນ ເປັນຕາຢາກແທ້ພີ່ນ້ອງເອີຍເນາະ ໂດຍ ຈະເອົາເຕົ້ານ້ອຍມາແລ້ວ ຢ້ານຊິເຂົ້າປ່າຕື່ມ ມື້ອື່ນເອົາເຕົ້ານ້ອຍມາ ເພາະເຕົ້ານ້ອຍຢູ່ພີ້ແມ່ ຢູ່ບ້ານນີ້ແຫຼະ ໂອ້ຍ ດີໃຈແມ່ ໂອ້ຍ ດີໃຈ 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 ຈັກຄົນມາ ຈັກຄົນມາ ໜຶ່ງ ສອງ ສາມ ສີ່ ຍັງບໍ່ໄດ້ນັ້ນ ບໍ່ທັນໄດ້ກອດເພິ່ນເທື່ອ ຍັງບໍ່ໄດ້ກອດເລີຍ ໂອ້ຍ ຍັງບໍ່ໄດ້ກອດຄົນໜຶ່ງ ມາ ມາທາງນີ້ ທາງນີ້ ທາງນີ້ ໂອເຄ ກໍໄດ້ ໂອ້ຍ ຂອບຄຸນຫຼາຍໆ ໂດຍ ໂຊກດີໄດ້ມາຫາກັນ ໂອ້ຍ ໂດຍ ດີໃຈ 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 ພີ່ນ້ອງເອີຍເນາະ ໂອເຄ ຖືວ່າກິນເຂົ້າສວຍກັນແລ້ວບໍ່? ກິນເຂົ້າທ່ຽງ ໂອ້ ຢູ່ນີ້ມັນເໝັນ ເໝັນມັນຕົ້ນແມ່ ເໝັນມັນຕົ້ນ ຂອງແມ່ຢູ່ບ້ານໂຄກນີ້ ຢູ່ໜ້າອຳເພີນີ້ ຢູ່ຫຼັງ ປກສ ໄດ້ໄປບ້ານໂຄກກໍແວະເຂົ້າໄປ ໂດຍ ໂດຍ ແມ່ ໂອເຄ ເຟສບຸກຂອງຮ້ານໃບຕອງບ້ານໂຄກ ອໍ ໃບຕອງບ້ານໂຄກ ໂດຍ ເຂົ້າໄປຕິດຕາມໃຫ້ໄດ້ເດີ ໂດຍ ໂອເຄ ແຊໃຫ້ໄດ້ເດີ ຂອບຄຸນຫຼາຍໆ ຂອບຄຸນ ດຽວລູກຈະໂປຣໂມດໃຫ້ແມ່ ຜູ້ໃດມີເຟສບຸກຈະໂປຣໂມດໃຫ້ເນາະ ໂອ້ ພີ່ນ້ອງດີໃຈເດີ ຈານເດີ ຂອບໃຈຫຼາຍ ໄປ ພີ່ນ້ອງເອີຍ ຂອບໃຈຫຼາຍເນາະ ຈະຊິໄປໃສຕໍ່? ໄປພຸ້ນແຫຼະ ໄປບ້ານເຜົ່າຕົງເລືອກເລີຍ ເຜົ່າຕົງເລືອກເລີຍ ຮະ ຜູ້ດຽວ ອໍ ດຽວ ແມ່ ຜູ້ໃດຊິຂຶ້ນລົດນຳລູກ? ມາ ຜູ້ໃດຂຶ້ນນຳລູກ? ມາເລີຍ ມາເລີຍ ໂອເຄ ດຽວໄປແວະປ້ຳເບິ່ງໜຶ່ງເດີ ໂອເຄ ໂອເຄ ຈິນຳຫຼັງໄປ ໂອເຄ ຜູ້ໃດໄປນຳລູກມາເດີ ໂອເຄ ຈານເດີ ເອົ້າ ໄດ້ລົດມາແລ້ວບໍ່ບອກກັນເລີຍ ຢືມລົດເພິ່ນ ວ້າ ຕົວະຕິ ວ່າຕິ ບໍ່ດີເດ້ ວ່າແຕ່ຄວາມຈິງ ຊົມເຊີຍເດີ ດີໃຈ ດີໃຈ ໂອເຄ ໂອເຄ ຈານເດີ ໂອເຄ ໄປແມ່ ໂອເຄ ໂອ້ ດີໃຈ ອັນນີ້ຄືທາງອັນແມ່ດາເນາະ ຖືວ່າຮັບປູຢາງໝາກຕອຍ ຢູ່ທາງປະເທດໄທເຮົາ ພີ່ນ້ອງເອີຍ ເພິ່ນເຄີຍ ໂດຍ ເພິ່ນເຄີຍຊ່ວຍອັນໃນການທີ່ວ່າຈົກຫຍັງກໍແມ່ ເສັ້ນທາງ ເສັ້ນຖະໜົນ ແລ້ວກະອັນທຳບຸນແມ່ບູ ອໍ ໂດຍ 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 ນີ້ພີ່ນ້ອງ ມື້ນີ້ເພິ່ນມາຮອດມາເຖິງເຮົາແລ້ວ ອັນຖືວ່າຫຼາຍທີ່ສຸດກໍແມ່ນອັນ ແມ່ນຖະໜົນເນາະ ປະມານ 5,000 5,000 5,000 ບາດ 5,000 ບາດ ພີ່ນ້ອງເອີຍເນາະ ໂອ້ຍ ແມ່ເອີຍ ອັນນີ້ແຫຼະ ຍ້ອນເສັ້ນທາງໂຕນີ້ເຮົາຈຶ່ງມາຮອດຈຸດນີ້ ໂອເຄ ມາເຊີນຂຶ້ນລົດເລີຍແມ່ ໂອເຄເດີ ພໍ່ເດີ ເຮົາກໍຕຽມເຂົ້າໜຽວທຸລຽນ ໂອ້ ແລ້ວກໍເຂົ້າມັນໄກ່ນະ ໂດຍ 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 ໂອ້ຍ ພີ່ນ້ອງ ຫອມ ເບິ່ງບ່າວບຸນນຳຈົນຊິໄຫ້ ພີ່ນ້ອງເອີຍ ດີໃຈເນາະ ໂອ້ຍ ເຂົ້າມັນໄກ່ ອັນ ເຂົ້າທຸລຽນ ເຂົ້າໜຽວມູນທຸລຽນ ແລ້ວກໍເຂົ້າມັນໄກ່ ເຊີນເຂົ້າມັນໄກ່ນີ້ ໂດຍ ໂອ້ຍ ແມ່ ດີໃຈເດ້ແມ່ ໂອເຄ ແມ່ນີ້ຢູ່ບ້ານໂຄກນີ້ ໂດຍ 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 ແມ່ ອັນນີ້ນ້ອງຊາຍເດ້ແມ່ ແມ່ ອັນນີ້ນ້ອງຊາຍ ນ້ອງຊາຍຜູ້ທີ່ເພິ່ນອັນເປັນທະຫານ ຕອນນີ້ເພິ່ນອັນຮັບໃບປະກາດແລ້ວ ເຊີນໄດ້ແມ່ເດີ ເຊີນ ເຊີນແມ່ ເປີດລັອກເດ້ນ້ອງ ເປີດລັອກເດ້ ແມ່ ອັນຜູ້ໃດຊິໄປທາງໜ້າແມ່ ອໍ ເປີດລັອກ ໂອເຄ ໂອເຄແມ່ ໂອ້ ດີໃຈເດີແມ່ເດີ ບຸນຮອດຍອດເຖິງ ບຸນພະລາເນາະແມ່ເນາະ ໂດຍ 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 ເດີ ລູກອັດຕູ້ກັນເດີ ໂດຍ ໂອ້ຍ ພີ່ນ້ອງ ດີໃຈ ດີໃຈ 5,000 ບາດ ແລ້ວກໍຊ່ວຍແມ່ຖາບຸອີກນີ້ ເພິ່ນເວົ້າມາແລ້ວ ບ່າວບຸນນຳຈຶ່ງຈື່ ພີ່ນ້ອງເອີຍເນາະ ນີ້ ແຕ່ວ່າບ່າວບຸນນຳຈື່ຢູ່ອັນ ໃນການທີ່ວ່າສ້າງຖະໜົນ ພີ່ນ້ອງ ແນ່ນອນເລີຍເນາະ ແຕ່ວ່າ ໂອ້ ໂອເຄ ໄປ ບັດນີ້ ໂອ້ຍ ດີໃຈ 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 ອີແມ່ເອົາເຕັນມາເນີ ເອົາມາ ໂອເຄ ມື້ຄືນນີ້ເຮົາຈະນອນເຕັນດ້ວຍກັນເນາະ ເອົາເຕັນມາອັນໜຶ່ງ ໂດຍ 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 ແຕ່ຫ້ອງນ້ຳນີ້ຈະໄປນອນ ໄປໃສ່ຢູ່ລຸ່ມ ໃສ່ຢູ່ລຸ່ມແມ່ ໃສ່ຢູ່ປ່າກໍໄດ້ແມ່ ຢູ່ນຳທຸກຍາມຍາກ ໄອ້ຢູທູບກໍໃຄ່ເຄີຍໄດ້ເບິ່ງ ແຕ່ມັນນານ ມັນນານເຫຼືອເກີນ ກໍເລີຍລືມໄປ ເຂົາບອກວ່າຢູ່ ຈົນນີ້ເລົ່າໃຫ້ຟັງ ໂດຍ ນີ້ດູປະຈຳນີ້ໄງ ອີແມ່ເປັນ FC ພັນແທ້ເດ້ ຮະ ອີແມ່ເພິ່ນເປັນ FC ພັນແທ້ ໄອ້ຕົວຍົງນີ້ ໂດຍ ໂດຍ ແມ່ນ ເພິ່ນຊ່ວຍຂຸດຖະໜົນ 5,000 ບາດແມ່ ແລ້ວກໍເພິ່ນຊ່ວຍແມ່ຖາບຸເທົ່າໃດກໍແມ່? 3,000 3,000 ນີ້ ແຕ່ແມ່ຖາບຸເພິ່ນກໍໄປແລ້ວເນາະ ເພິ່ນໄປບຸນແລ້ວ ນັ້ນກັນເນາະ ສຳພັນກັນ ຖ້າงั้ນບໍ່ເຈີກັນນະ. ແມ່ນ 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 ໂດຍໆ ໂອ້ຍ ດີໃຈແມ່ເອີຍ ຢ່າ ຢູ່ນຳລູກຈົນເສັດງານແລ້ວ ລູກຊິກັບໄປສົ່ງແມ່ເດີ. ໂອເຄ ສະບຽງພົ້ນ ໂດຍ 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 ແມ່ນແຫຼະ. ຖ້າມາແລ້ວໄປສົ່ງບ້ານພຸ້ນລະ ໄປກິນ ໄດ້ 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 ໂອເຄ ໂອເຄ ໂອເຄ. ລົດເຕັງຂ້າມໄດ້ຫຼືບໍ່? ໂອ້ ໄດ້ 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 ໄປທ່ຽວເລີຍ ແຕ່ລົດບ່າວສັກຈຶກຂ້າມບໍ່ໄດ້ເນາະ. ເພິ່ນ ບໍ່ແມ່ນ ໃຫ້ຢືມໄວ້ນີ້ ໃຫ້ຢືມໄວ້ດ່ານ. ໂອເຄ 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 ໂດຍ ໂດຍ. ແຕ່ສັກຈຶກເຂົາບອກວ່າອີໄປບວດລູກ. ໂອ້ ພີ່ນ້ອງ ວຸ່ນວາຍ ວຸ່ນວາຍການຈ່າຍເງິນ ການຈ່າຍຕັງ ງົງແມ່ນບໍ່ແມ່? ງົງເລີຍ ລູກເຂົ້າໄປໄທກໍງົງຢ່າງນີ້ແມ່ ແຕ່ດຽວນີ້ໄມ່ງົງແລ້ວ ຮູ້ແລ້ວ. ຕະກີ້ນັ່ງລົດມາ ໂອ້ໂຫ ລົດ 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 ມາຊົນກັນ ຄົນລະເລນກັນແມ່. ອັນນີ້ ເບິ່ງ 15,000 ເທົ່າໃດວະ 15,000 ນີ້ 20 ບາດແມ່ 20 ບາດແມ່ 20 ບາດແມ່ 15,000. ຈະໄປປະເທດໄທແລ້ວຕ້ອງຈ່າຍທີ່ລາວ. 20 ບາດ ຕ້ອງຈ່າຍໃຫ້ໝົດແມ່. ໂຊກດີໄດ້ກີບເວີຍ. ໜຶ່ງແມ່ 15,000 ກີບນະ 15,000 ກີບ 20 ບາດແລກໄດ້ 15,000 ກີບ. ໂອ້ ພີ່ນ້ອງເອີຍເນາະ ສ່ຳກັບບ່າວບຸນນຳ ອັນເຂົ້າໄປໄທຕອນທີແລກ ພີ່ນ້ອງເອີຍເນາະ ແບບນີ້ເລີຍແຫຼະ ງົງເລີຍ. ໂດຍ ເຮົາຄິດສະເລ່ຍເນາະ ປະມານ 15,000. ປ້າໂຕ ເຮຍ ເຮຍ ໂອ້ໂຫ ເຮຍທັກສິນ ວ້າວ ເຮຍທັກສິນເລີຍ. ເອົານ້ອງນົກນະບໍ່? ນ້ອງນົກນຳມະພ້າວແມ່ ມະພ້າວ ນີ້ ນີ້ ມະພ້າວນີ້ ໂອເຄ. ເອົາອັນນີ້ຈ້າ ອັນນີ້ເປັນ ໂດຍແມ່ນໆ ຂອງ ແມ່ນໆ ແມ່ ເອົາເງິນກີບເມື່ອກີ້ແມ່ ເງິນກີບເລີຍ. ນ້ຳມະພ້າວເທົ່າໃດນ້ອງ? ເທົ່າໃດເນາະ ນ້ຳມະພ້າວ ປ໋ອງໜຶ່ງ 15 ໂອ້ໂຫ ພໍດີເລີຍ 20 ບາດ. ເອົານີ້ໄປໃຫ້ນ້ອງ ນ້ອງນົກ ໄປໃຫ້ບໍ່ໄດ້ ອັນນີ້ບໍ່? ໂອເຄແມ່. ເປັນເງິນໄທເທົ່າໃດ? ນີ້ເປັນເງິນໄທເທົ່າໃດ? ເປັນເງິນໄທກໍໄດ້. ຮະ? ດຽວເຈົ້າຂອງມາ. ໄດ້ ໂອເຄ ໄດ້ ໄດ້ ໄດ້ເລີຍແມ່. ໂອ້ ພີ່ນ້ອງ ໃຜຂັບລົດໃຫ້? ນ້ອງຊາຍ ນ້ອງຊາຍ. ເຂົາບໍ່ແຕ່ງທອງມາກ່ອນ. ຍັງກຳລັງເດີນທາງມາ. ໂອ້ຍ ເຮຍນີ້ນະ ເຮຍເສື້ອຫົວກຸດນີ້ນະ. ຄຸນແມ່ຄັບ ອັນນີ້ກໍເປັນເບຍລາວ ແຕ່ວ່ານິຍົມທີ່ສຸດຄືນີ້ຄັບແມ່. ນີ້ຄັບ ໃຊ່ຄັບແມ່ ຕົວນີ້ເບຍທີ່ ມີລົດຊາດເໝືອນເບຍ ຖ້າໄທກໍຄືຊ້າງ ສິງ. ໃຊ່ ໃຊ່ຄັບ ໃຊ່ຄັບແມ່. ນີ້ຄັບ ອັນດັບໜຶ່ງເລີຍຄັບ ຢູ່ທີ່ປະເທດລາວ ກໍເໝືອນກັບອັນດັບໜຶ່ງຂອງປະເທດໄທຄັບແມ່. ໂອ້ ດີໃຈແມ່ ໂອ້ ດີໃຈ ດີໃຈ ດີໃຈ. ມີແຕ່ໃສ່ ມີແຕ່ໃສ່ລຸຍ ໃສ່ລຸຍແມ່ນບໍ່? ໃສ່ແອັດເວັນເຈີ. ໂອ້ ຄັບແມ່ ຄັບ. ອັນນີ້ເຈົ້າຂອງສວນທຸລຽນໄປ. ໂອ້ ເດືອນ ອັນ ແມ່ ໝາກທຸລຽນນີ້ ເດືອນໃດຫາເດືອນໃດແມ່? ຕອນນີ້ກຳລັງອອກເຕັມເລີຍ. ອໍ ມີງານທຸລຽນພ້ອມ. ແລ້ວມັນປິດເດືອນໃດແມ່? ມີເລື້ອຍໆ ຈົນ ໂອ້ ຈົນເຖິງເດືອນໃດແມ່? ກັນຍາເດືອນ 9. ມັນມີຫຼາຍລຸ້ນ. ປີໜ້າຈະພາບຸນມີໄປທ່ຽວ ໄປກິນໝາກທຸລຽນ. ໂອ້ ດີໃຈພີ່ນ້ອງເອີຍເນາະ ດີໃຈ ດີໃຈ. ອັນຜູ້ໃດເປັນອັນ FC ອັນບ່າວຕຽງທອງແມ່? ບ່າວຕຽງທອງນະ. ໂອເຄ ດຽວໄດ້ເຈີກັນ ເພາະຕອນນີ້ທີມງານບ່າວຕຽງທອງກຳລັງຂຶ້ນມາ. ແມ່ຮູ້ຈັກບ່າວຕຽງທອງບໍ່ແມ່? ສອງຖາດອະ ເອົາໄປສອງຖາດ. ອັນນັ້ນແມ່ ເອົາເບຍມາສອງຖາດ ດຽວໂອນອັນນີ້ໄປດີກວ່າ ສອງຖາດເນາະ. ຄັບ ເບຍ ພີ່ນ້ອງເອີຍເນາະ ແລ້ວເຮົາພົບກັນຕອນຕໍ່ໄປເດີພີ່ນ້ອງເນາະ. ໂອ້ໂຫ ໂດຍ ໄປບ້ານພ້າວທອງເຫຼືອງ ນີ້ພີ່ນ້ອງ ທີ່ນີ້ຮັບເງິນບາດນະ ນີ້ 1,400 ບາດ. ຖືກເທົ່າໃດກໍເງິນກີບເຮົານະ? ອັນນີ້ຄ່າໄຂ່ແຕ່ລະ 160 ປາຍພັນ. ໂດຍ ລາຄາເບຍຫັ້ນກັບອັນນີ້ລວມກັນເປັນ 1,200 ໂດຍ. ໂດຍ ລາວແລກເປັນເງິນໄທເດ້ ຊິແລກຢູ່ນີ້ບໍ່? ແລກຈັກພັນ? ມັນນັ້ນກັນບໍ່ໄດ້ບໍ່? ໄດ້ບໍ່? ໄດ້ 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 ແມ່ ແມ່ ມີແຕ່ທີ່ນີ້ແຫຼະໄດ້ ໄກໄປບໍ່ໄດ້ເລີຍແມ່ ໄດ້ແຕ່ທີ່ນີ້ແມ່ ຮະ ນີ້ຄືທີ່ໂອນໃຫ້ ໄດ້ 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 5,000 ໄດ້ຢູ່ ອັນໄລ່ເລດເທົ່າໃດລະ? 660 660 ຄູນ 5,000 ເນາະແມ່ເນາະ ຖືກຢູ່ 3,300,000 ກີບແມ່ ໂອເຄ ແມ່ໂອນມາເລີຍ ໂອ້ໂຫ ຄຸນແມ່ມີເງິນເຍອະຈັງເລີຍ 3,300,000 ຄຸນແມ່ລວຍນະວັນນີ້ ໂອ້ໂຫ ເຮົາຈະແລກເປັນເງິນໄທໄມ່ໄດ້ເຫ ລອ? ໄດ້ ແມ່ຕ້ອງເອົາເງິນກີບໃຫ້ແດ່ ສ່ວນແມ່ໄປຈ່າຍພຸ້ນ ແມ່ຊິໄດ້ຖືກ ຈະໄດ້ເລດຖືກກວ່າຢູ່ນີ້ ແມ່ນ ແມ່ນ ແມ່ ຖືກແລ້ວ ເພາະເຮົາກໍໄມ່ຮູ້ເນາະ ແມ່ ເພາະວ່າແມ່ໂອນໃຫ້ລູກນີ້ ລູກຈະບໍ່ຄ່າບໍລິການຫຍັງ ຈະເອົາໃຫ້ແມ່ລະໆຊື່ໆ ໂດຍ ໂດຍ ເພາະວ່າປົກກະຕິແລ້ວມັນຈະເສຍຄ່າໂອນຄັ້ງລະ 100 ແຕ່ເຮົາໄມ່ເອົາ ແມ່ ເພິ່ນ ທຳບຸນດ້ວຍກັນ ທຳບຸນດ້ວຍກັນເນາະ ໂດຍ ໂດຍ ເຈີແຕ່ສາຍບຸນສຳພັນ ກັນ ລູກກໍໄປທຳບຸນຢູ່ທີ່ໄທ ເມື່ອກີ້ກໍມາແຕ່ໄທນະ ວັນຫຼັງໄປເລີຍ ວັດຫ້ວຍເດື່ອ ປູ່ມົນນີນ້ອຍ ດັງທີ່ສຸດເລີຍໃນທ່າລີ ທ່າລີ ຈັງຫວັດເລີຍ ຈັງຫວັດເລີຍ ຈັງຫວັດເລີຍເຮົາຫັ້ນແຫຼະແມ່ ທາງໄປອັນ ໄປດ້ານຊ້າຍ ໂອ້ ໄມ່ເປັນໄລແມ່ ໄມ່ເປັນໄລ ໄມ່ເປັນໄລ FC ຂອງສາວລີ ໄມ່ເປັນໄລຄະແມ່ ອັນນີ້ໄມ່ຜິດກົດໝາຍຂອງເຮົາ ໄມ່ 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 ປູ່ນີ້ນະ ຂ້ອຍໄປທຳບຸນແຕ່ບໍ່ໄດ້ມີຫຍັງ ໃຊ່ຄັບແມ່ ແຕ່ຖ້າເປັນຄຣີເອເຕີນີ້ຜິດ ໃຊ່ຄັບແມ່ ໄດ້ເງິນມາຫ້ານີ້ນະ ເຮົາບໍ່ໄດ້ເອົາເງິນມາ ແຕ່ເພິ່ນມາຫາເຮົາເອງ ທີ່ມາເມື່ອກີ້ນະ ແມ່ນ ເງິນກີບ ເງິນກີບ ໂອ້ ລວຍແລ້ວບັດນີ້ ຖືກອັນ ຖືກຫວີເຄາະຫົວບາດໜຶ່ງລະ ແມ່ນດີໃດ ບຸນໂຮມ ໃສ່ແຕ່ກີ້ແຕ່ກ່ອນບໍ່ໄດ້ມີຫຍັງ ໄປຫາປູ່ ອ້າວ ບໍ່ຄອນໄປຫຍັງພຸ້ນມາເຮຍ ຄອນ ມີອັນໄປຫຍັງມີ ມີ ດີໃຈເດີພີ່ນ້ອງເອີຍເນາະ ມຶງຫັ້ນນະ ມາເອີຍ ໝອນເອົາມາ ເອົາແລກເປັນເງິນກີບ ໄດ້ 3 ລ້ານ 3 ຈ້ະ 3,300,000 ກີບແມ່ 3,300,000 ກີບແມ່ 5,000 ບາດ ແມ່ນ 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 ແມ່ ແມ່ ແມ່ເອົາເງິນກີບໄປໝົດເລີຍ ບັດແມ່ຊິກັບແລ້ວ ຄັນແມ່ເຫຼືອແລ້ວ ແມ່ມາປ່ຽນຄືນໄດ້ ແລກຄືນໄດ້ແມ່ ຈ່າຍເພິ່ນຊະນີ້ ແມ່ຊິເອົາເງິນບາດໄປຈ່າຍ ແມ່ບໍ່ຮ້ອນ ແມ່ເອົາກີບຈ່າຍດີກວ່າ ແມ່ນ ເງິນ ແມ່ນແຫຼະແມ່ ສົມມຸດວ່າແມ່ ເງິນບາດນີ້ 100 ໜຶ່ງ ມັນຕົກຢູ່ 60,000 ກວ່າກີບນະ ສະນັ້ນແຫຼະ ເອົາເງິນກີບນີ້ແຫຼະແມ່ ເອົາກີບ ຈ່າຍຄົນລະແສນລະແສນກັນ ໂອ້ ແສນເລີຍນະ ໂອ້ ພີ່ນ້ອງ ເລື່ອງວຸ້ນໆກັບພີ່ນ້ອງພໍ່ຕ້ອງເຫຼືອງ ພີ່ນ້ອງເອີຍເນາະ ທີມງານສາວລີເນາະແມ່ເນາະ ໃຫ້ແມ່ເອົາໄປ ແມ່ໄດ້ຈ່າຍ ແມ່ກໍເອົາຄືນມາໃຫ້ໜູ ມາແລກຄືນໄດ້ຄະແມ່ ແລກຄືນໄດ້ ເອົາມາເອີຍ ກໍໄດ້ ຖ້າແມ່ຈະເອົາໄປຢາຍເດັກໆ ແມ່ກໍເອົາໄປແຈກເລີຍ ຖ້າໜູແມ່ຈະເອົາໄປພັນ ມັນເຍອະເກີນ 1,000 ແມ່ໄດ້ຫົກໃບ ໜຶ່ງ ສອງ ສາມ ສີ່ ຫ້າ 660,000 ກີບ 1,000 ໄທ 1,000 ໄທໄດ້ 600,000 ບ້ານນີ້ ໃຊ່ ໃຊ່ ທຳໄມມັນເຍອະຈັງ ໂອ້ໂຫ ເຍອະຈັງເລີຍ ເອົາມາເລີຍເດີ ໄມ່ເຄີຍໄປທ່ຽວດ້ວຍກັນເຫລອພວກນີ້ອະ? ຖ້າໜູໄປຈິງນະ ເພາະໜູເດີນທາງງານ ກໍໄດ້ເຊີນເພິ່ນແລ້ວແມ່ ເຊີນເພິ່ນແລ້ວ ແຕ່ວ່າ ເອົາເງິນຊື້ນ້ຳມັນກິນນີ້ກໍ 500,000 ໜຶ່ງໂອນມາ ໂອນ ເອົາເງິນບໍ່ມີ ແລ້ວກໍຄອນໄປເທົ່ານັ້ນ ເອົາ ດຽວ ດຽວ ພີ່ນ້ອງເອີຍເນາະ ປານເປັນຈານ ໂອ້ໂຫ ພີ່ນ້ອງ 5 ລ້ານ 5,000 ບາດ ໄດ້ຢູ່ 3 ລ້ານກວ່າ ໂອ້ ງົງກັນເລີຍ ໂອ້ ມາເປັນໆເລີຍ 3 ລ້ານກວ່າ ໂອເຄແມ່ ເໝືອນກັບລູກທີ່ເຂົ້າໄປໄທຄັ້ງແລກແມ່ ຕອນນີ້ໄມ່ງົງ ເໝືອນອັນດຽວກັນລະ ໂອ້ຍ ດີໃຈຈັງເລີຍ ເຊີນຂຶ້ນລົດຄັບແມ່ ນີ້ຄືເຕັນ ແລ້ວກໍ ຂອງຝາກຂອງທີມງານເຮັດສວນ ໝວກ ໂອ້ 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 ໂດຍ ໂດຍ ໂອເຄເດີ ຈານເດີ ເຊີນ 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 ແມ່ ເຊີນ ອັນນີ້ອະໄລນະ ຄ່ານ້ຳມັນຂອງສັກເຈັດນີ້ມັນຕ້ອງຍັງໄງ? ອໍ ເທົ່າໃດຄັບແມ່? ອັນນີ້ມັນເທົ່າໃດວະ? ແມ່ ອັນນີ້ 3 ລ້ານນະ ມັນຖືກຢູ່ 5,000 ກວ່າ ແລ້ວແມ່ຈະໃຫ້ຄ່ານ້ຳມັນເທົ່າໃດ? ເທົ່າໃດຄັບແມ່? ອັນນີ້ມັນເທົ່າໃດ ເປັນເທົ່າ ໃດແມ່ ແມ່ຈະໃຫ້ອັນນ້ຳມັນເທົ່າໃດ ຖ້າທຽບເງິນກີບ ເງິນບາດແມ່? ກໍປະມານ 3,000 ນະ 3,000 ກໍຢູ່ 6 6 5 36 36 6 7 38 ເອົາ 6 7 ໃຊ່ໄໝ? ຖືກຢູ່ 3,000 ໃຊ່ໄໝ? ເອົາ ດຽວຄ່ອຍຄິດໄລ່ກັນແມ່ ດຽວເດີ ດຽວຊິຄິດໄລ່ໃຫ້ ບ່າວສັກຈຶກ 3000 ເອົາ 3000 ແມ່ 3000 ທີ່ຈະໃຫ້ຄ່ານ້ຳມັນບ່າວສັກຈຶກນັ້ນກໍຄື ໂອ້ຍ ທາງອັນນັ້ນກໍມາ ກໍໄປໆມາໆຢູ່ ອາໂລ ອ້າຍ ໂດຍ ນ້ອງຍັງຮອດນ້ຳພຸ້ນ ອ້າຍມາແວ່ຮັບເອົາ FC ທາງຝັ່ງໄທ ເພິ່ນມາຢາມ ມາຮ່ວມງານມື້ອື່ນ ໂອ້ ພໍດີຮອດນ້ຳພຸ້ນ ອ້າຍ ໂດຍ ເອົາລົດ ເອົາລົດ ສັ່ງເລີຍ ສັ່ງເລີຍ ແລ້ວໄປນີ້ນ້ອງຊິໄປແວ່ ເຊັກບິນໃຫ້ນ້ອງລົດເດີ ນ້ອງຈ່າຍໃຫ້ ໂອເຄ ກິນຫຍັງກະສັ່ງເລີຍເດີອ້າຍເດີ ໂອເຄ ໂດຍ 3000 ບາດໄທເປັນເງິນກີບທີ່ນີ້ ດຽວແມ່ กี่แสน 650 ຄູນ 3000 1,950,000 ກີບແມ່ 1 ລ້ານ ໃສ່ຢູ່ປະມານ ໃສ່ 1,950,000 1,950,000 ແມ່ ປຶກລະລ້ານໃຊ່ໄໝເນີ້ຍ? ເອີ ໃຊ່ຄັບ ນີ້ປຶກລະລ້ານຄັບແມ່ ປຶກລະລ້ານ ນີ້ ປຶກລະລ້ານ 1 ລ້ານ 1 ລ້ານ ແລ້ວກໍ ເອົາສອງປຶກເລີຍແມ່ ແລ້ວຖອດສອງໃບແມ່ ອັນນີ້ໄວ້ທີ່ແມ່ຄັບແມ່ ໂອເຄ ໃຫ້ບ່າວສັກຈຶກ ໂອເຄ ນີ້ຄືຈຳນວນ 3000 ກວ່າບາດ ພີ່ນ້ອງເອີຍເນາະ ຂອບຄຸນຫຼາຍໆເດີແມ່ເດີ ໂອ້ຍ ໂອ້ຍ ແມ່ຕ້ອງຂອບຄຸນເຂົາທີ່ເຂົາອຸດສ່າໄປຮັບໄປສົ່ງຕັ້ງໄກເນາະ ນີ້ແຫຼະຄັບແມ່ ຄຸ້ມບໍ່? ໂອ້ ຄ່ານ້ຳມັນກໍພໍບໍ່ນະ? ໂອ້ຍ ຄຸ້ມແລ້ວແມ່ ຍັງໄງເຮົາກໍທີມງານດຽວກັນແມ່ ຖ້າເຮົາເຕີມຈິງໆກໍໜ້າຈະປະມານ ໄປກັບອະ ໄປກັບກໍໜ້າຈະປະມານ 2000 ບາດກໍໄດ້ແລ້ວຄັບແມ່ ແຕ່ນີ້ເກີນແລ້ວແມ່ ເກີນລະ ເກີນລະແມ່ ກໍເປັນນ້ຳໃຈ ຂອບຄຸນຫຼາຍໆເດີແມ່ເດີ ດຽວແມ່ເອົາໄວ້ປຶກນີ້ ເອົາໄວ້ໃຫ້ບ່າວສັກຈຶກເລີຍ ໃຫ້ກັບບ່າວສັກຈຶກເລີຍແມ່ ໂອເຄ ນີ້ພີ່ນ້ອງ ກໍໄມ່ຮູ້ ແມ່ກໍໄມ່ຮູ້ ເຮົາໄມ່ຮູ້ອັນນັ້ນເທົ່າໄຫຼ່ນະ ຄັບແມ່ ປະມານ 3000 ຄັບ ໄດ້ແລ້ວຄັບແມ່ ທີ່ ໄດ້ແລ້ວຄັບແມ່ ໂອເຄ ດຽວກໍຈະໄດ້ເລືອກ ຄັບ ດຽວຈະໄດ້ໄປໃຫ້ຄ່າອະໄລນະ ຄ່າເຂົາ ເຂົາຈະບວດລູກເຂົາດ້ວຍອີກຕ່າງຫາກ ອໍ ບ່າວສັກຈຶກຈະເອົາລູກໄປບວດພີ່ນ້ອງເອີຍ ປະມານວັນທີ 30 ພີ່ນ້ອງເອີຍ ບ່າວບຸນນຳກໍຈະໄດ້ຮ່ວມອະນຸໂມທະນາບຸນນຳພີ່ນ້ອງເອີຍເນາະ ພີ່ນ້ອງເດີນທາງພົບກັນຕອນຕໍ່ໄປພີ່ນ້ອງເນາະ ພີ່ນ້ອງ ແລ້ວເນາະ ການເດີນທາງຂອງພວກເຮົາກໍເດີນທາງມາຮອດ ໃກ້ຈະຮອດບ້ານເຜົ່າຕົງເຫຼືອງຫັ້ນແຫຼະພີ່ນ້ອງເນາະ ນີ້ ໂອ້ ອີ່ພໍ່ອີ່ແມ່ອຸ່ນ ບ່າວສັກຈຶກກະຂີ່ລົດນຳຫຼັງເນາະແມ່ເນາະ ພີ່ນ້ອງເອີຍ ດີໃຈ ບຸນຮອດກັນເນາະແມ່ເນາະ ດີໃຈ ແລ້ວມີມື້ໜຶ່ງລູກ ຖ້າບໍ່ມີບຸນນັດກັນກໍບໍ່ເຈີກັນ ເນາະ ໂດຍ ຖືວ່າຈັ່ງຊັ້ນແຫຼະພີ່ນ້ອງ ຖືວ່າພາບບັນຍາກາດໃນຕອນຕໍ່ໄປ ພີ່ນ້ອງເຜົ່າຕົງເຫຼືອງເຮົາຈະດີໃຈທີ່ຈະໄດ້ກິນໝາກທຸລຽນ ຫຼືວ່າເຂົ້າໝາກທຸລຽນກັນຈັ່ງໃດເນາະ ຫຼືວ່າຂອງຝາກຂອງຕ້ອນ ເຂົ້າໜຽວທຸລຽນເນາະ ເຂົ້າໜຽວມູນທຸລຽນ ເຂົ້າໜຽວໝູ ມູນ ມູນ ເຂົ້າໜຽວ ເຂົ້າໜຽວມູນ ຄັນແມ່ນພາສາລາວກະເຂົ້າໜຽວຂີ້ຕົມໝາກທຸລຽນ ເອີ ພີ່ນ້ອງເອີຍເນາະ ແມ່ນ ຂີ້ຕົມເປັນມູນເດ້ແມ່ ມູນ ເປັນມູນເນາະ ເຂົ້າໜຽວມູນໝາກທຸລຽນ ດຽວພົບກັນຕອນຕໍ່ໄປພີ່ນ້ອງເອີຍ ສຳລັບຄລິບນີ້ ບ່າວບຸນນຳຈະຂໍອະນຸຍາດຈົບຄລິບກັນພຽງສ່ຳນີ້ກ່ອນພີ່ນ້ອງເນາະ ແລ້ວກໍພົບກັນໄປໃນຄລິບຕໍ່ໄປເນາະພໍ່ແມ່ເນາະ ແລ້ວພົບກັນຕໍ່ໄປພີ່ນ້ອງເອີຍ ສະບາຍດີພີ່ນ້ອງເອີຍເນາະ ພີ່ນ້ອງເອີຍ ສະບາຍດີແມ່ ສະບາຍດີແມ່ ສະບາຍດີຈ້າ ສະຫວັດດີຈ້າ ໂອ້ ແນະນຳຕົວໄດ້ແມ່ ອີ່ແມ່ມາແຕ່ບ້ານ ແມ່ມາຈາກອຳເພີບ້ານໂຄກຈ້າ ອຳເພີບ້ານໂຄກ ຢູ່ໃນອຳເພີບ້ານໂຄກ ຈັງຫວັດນ່ານເນາະ ອຸດຕະຣະດິດ ອຸດຕະຣະດິດນີ້ແຫຼະ ຈັງຫວັດອຸດຕະຣະດິດ ອຸດຕະຣະດິດນີ້ແຫຼະ ດ່ານຫູດູນັ້ນເລີຍໄປໜ້ອຍໜຶ່ງ ໂດຍ ພີ່ນ້ອງເອີຍ 12 ກິໂລ ບ້ານຢູ່ໜ້າອຳເພີເລີຍ ກາບສະບາຍດີເນາະ ແລະ ສະຫວັດດີພີ່ນ້ອງ FC ຂອງບ່າວບຸນນຳ ມື້ນີ້ກະບ່າວບຸນນຳກໍໄດ້ມາຮັບເອົາອີ່ແມ່ເນາະ ທັງສອງທ່ານ ແທ້ຈິງແລ້ວກໍມານຳຫຼັງເນາະ ສີ່ ບ່າວສັກຈຶກເພິ່ນຂີ່ລົດມານຳຫຼັງພີ່ນ້ອງເອີຍ ໂອ້ ບ່າວສັກຈຶກອອກລົດໃໝ່ແລ້ວແມ່ ຟໍຈູເນີ ພີ່ນ້ອງເອີຍ ດີໃຈນຳ ກໍຖືວ່າດີໃຈພີ່ນ້ອງ ມາຮັບເອົາທາງອີ່ແມ່ ແລະ ບ່າວບຸນນຳກໍແນະນຳທີ່ວ່າໄປເລາະຢາຍບັດເຊີນອີ່ຫຍັງຕ່າງເນາະ ແລ້ວກໍມາຮັບເອົາອີ່ແມ່ ມື້ນີ້ເພິ່ນຊິມານອນ ຢູ່ຕົວອຳເພີ ຕົວອຳເພີ ຢູ່ໜ້າອຳເພີເລີຍ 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 ອັນນີ້ຄືແມ່ດາເນາະ ເພິ່ນໄດ້ເຄີຍຊ່ວຍເຫຼືອເສັ້ນທາງທີ່ວ່າອີ່ຫຍັງກໍແມ່ນ ເຮົາອັນຫຍັງກໍ ເຮົາເຮັດເສັ້ນທາງຢູ່ທີ່ອັນຕອນຢູ່ປ່າເນາະ ຈຳນວນເທົ່າໃດແມ່? 5,000 ບາດ. 5,000 ບາດພີ່ນ້ອງ ແລ້ວກໍຊ່ວຍແມ່ເຖົ້າບຸຈຳນວນ 3,000 ບາດ. 3,000 ບາດພີ່ນ້ອງ ລວມເປັນ 8,000 ບາດພີ່ນ້ອງເນາະ ທີ່ໃຫ້ເພິ່ນຊ່ວຍ. ແຕ່ວ່າມື້ນີ້ເພິ່ນກໍມາຮ່ວມງານຍິນດີກັບຜົນສຳເລັດຂອງພີ່ນ້ອງເຜົ່າຕົງເຫຼືອງ. ມື້ນີ້ເຮົາຈະໄປນອນນຳກັນຢູ່ທີ່ບ້ານເຜົ່າຕົງເຫຼືອງນະແມ່ເນາະ. ພີ່ນ້ອງເອີຍ ດີໃຈ ດີໃຈ ລຸຍຈ້າ ລຸຍ ລຸຍໆເດີ. ໃສ່ລຸຍ ໃສ່ລຸຍເນາະ ຖືວ່າດີໃຈພີ່ນ້ອງເອີຍເນາະ. ຕອນນີ້ເຮົາກໍມາຮອດຢູ່ທີ່ບ້ານຫ້ອງກັນລະ ນີ້ພີ່ນ້ອງເອີຍ ນີ້ບ້ານນາກອງເນາະ ເປັນບ້ານຂອງສາວນົກ ແລ້ວກະຕອນຢູ່ເກົ່າເນາະ ແຕ່ວ່າຕອນນີ້ເຮົາກະຍ້າຍໄປຢູ່ບ້ານໂພນທອງ. ແລ້ວກະທີ່ສຳຄັນພີ່ນ້ອງ ມື້ນີ້ກະໄດ້ຮັບທາງແມ່ດາ ແລ້ວກະພ້ອມດ້ວຍທີມງານເນາະ ມາຈາກບ້ານໂຄກເນາະ ບ້ານໂຄກ ອຳເພີບ້ານໂຄກ ອຸດຕະລະດິດ. ອຳເພີບ້ານໂຄກ ຈັງຫວັດອຸດຕະລະດິດ ພີ່ນ້ອງເອີຍເນາະ. ແລ້ວກໍໄປເຜົ່າຕົງເຫຼືອງ ມື້ນີ້ກໍຈະມີເມນູຫຼາຍຢ່າງທີ່ຈະພາເຜົ່າຕົງເຫຼືອງກິນ ນັ້ນກໍຄືສຳຄັນເນາະ ເມນູເດັດກໍຄື ເຂົ້າໜຽວທຸລຽນ ເຂົ້າມູນທຸລຽນ ເຂົ້າໜຽວມູນທຸລຽນ ພີ່ນ້ອງເອີຍເນາະ. ເຂົ້າມັນໄກ່ ເຂົ້າມັນໄກ່ແດ່ ຜັດໝີ່ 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 ແລ້ວກໍມີຫຼາຍໆຢ່າງເນາະແມ່ເນາະ. ແຕ່ວ່າ ສະບຽງເຕັມ ສະບຽງເຕັມຢູ່ທັງລົດພີ່ນ້ອງ ທັງສອງຄັນເລີຍ ດຽວຈະໄດ້ເບິ່ງກັນ. ສ່ວນບ່າວຕຽງທອງນັ້ນກໍກຳລັງເດີນທາງມາແລ້ວພີ່ນ້ອງເອີຍເນາະ. ກະຄາດກະວ່າໜ້າຈະບໍ່ທັນງານເຮົາພີ່ນ້ອງ ເພາະວ່າເພິ່ນເປັນໄຂ້ພີ່ນ້ອງເນາະ ເພິ່ນເປັນໄຂ້ ແລ້ວເພິ່ນກໍເດີນທາງມາແລ້ວ. ໜ້າຈະເສັດງານພຸ້ນແຫຼະ ເພິ່ນຈຶ່ງຈະມາຮອດເຮົາເນາະ. ສະນັ້ນເຮົາກໍຈະກຽມຕ້ອນຮັບຖ້າເພິ່ນຢູ່ຕອນຫຼັງພີ່ນ້ອງເນາະ. ຕອນນີ້ກໍຈະໄດ້ໄປຮັບເອົາທາງອ້າຍສົມໃຈເນາະ ພົມມາລີ ຫຼືວ່າ FC ທີ່ວ່າ ທີ່ເຄີຍຊ່ວຍເຫຼືອເຮົາ ເຊັ່ນ ດັ່ງທີ່ວ່າຫຼາຍຄົນໄດ້ເຫັນໃນຕອນທີ່ຜ່ານມານັ້ນ ກໍຄືອ້າຍສົມໃຈ ພົມມາລີ ພ້ອມດ້ວຍຄອບຄົວ ເພິ່ນໄດ້ຊ່ວຍເຫຼືອໃນການຊື້ເຂົ້າຊື້ນ້ຳ. ຕອນນີ້ເພິ່ນກໍມາຮ່ວມງານພີ່ນ້ອງ ແຕ່ວ່າເພິ່ນໄປຮອດກ່ອນລະ ເພິ່ນໄປຖ້າຢູ່ບ້ານຂອງບ່າວບຸນນຳເນາະ. ຕອນນີ້ພວກເຮົາກໍກັບ ຫຼັງຈາກທີ່ວ່າທຳງານແລ້ວ ກໍໄປຮັບເອົາທາງແມ່ດາ ພ້ອມດ້ວຍທີມງານເຮົາເນາະ. ເພິ່ນເປັນອັນ ອີຫຍັງກໍແມ່ ຮັບປູຢາງມາຕອຍເນາະ ຮັບປູຢາງມາຕອຍ ຕໍ່ເຕີມບ້ານ ຕໍ່ເຕີມບ້ານຢູ່ທາງກຸງເທບພຸ້ນເດ້ແມ່ເນາະ. ໃຊ່ ມີ ຢູ່ທາງກຸງເທບ ແຕ່ບ້ານເກີດເມືອງນອນເພິ່ນຢູ່ທາງອຳເພີບ້ານໂຄກເນາະ ຈັງຫວັດອຸດຕະລະດິດກັນ. ແຕ່ມື້ນີ້ເພິ່ນກະ ຮັບທຳຖະໜົນ ຮັບທຳຖະໜົນເລີຍ. ອໍ ຈະໄດ້ຫາອັນທຳຖະໜົນອັນບ້ານເຜົ່າຕົງເຫຼືອງລະດຽວນີ້. ເວົ້າຫຼິ້ນພີ່ນ້ອງເນາະ ເປົ່າຢາງ ອັດສະຟັນ ເຮັດໄດ້ໝົດເລີຍເນາະ. ຈ້ະ ໂອ້ ພີ່ນ້ອງເອີຍເນາະ ດີໃຈ ຮັບປູຢາງ ແອັດຟານ ຕໍ່ເຕີມບ້ານ ໂດຍ ຖືວ່າເນາະ ພີ່ນ້ອງເນາະ ຮອດນີ້ລະ ເຊື່ອວ່າຕໍ່ໄປເຮົາຈະໄດ້ຮັບເອົາອ້າຍສົມໃຈ ພົມມາລີ ແລ້ວກໍຈະໄປນອນຢູ່ທີ່ໝູ່ບ້ານເຜົ່າຕົງເຫຼືອງເຮົາເນາະ. ພົບກັນຕອນຕໍ່ໄປເດີພີ່ນ້ອງເດີເນາະ. ພີ່ນ້ອງ ແມ່ນແຫຼະ ຕອນນີ້ທາງແມ່ກໍມາຮອດບ້ານເຜົ່າຕົງເຫຼືອງເຮົາແລ້ວເນາະ. ເອີຍ ຈັ່ງໃດ ເຄີຍເຫັນແຕ່ ເຄີຍເຫັນແຕ່ຢູ່ໃນຄລິບເນາະ ແຕ່ນີ້ເຫັນຕົວຈິງ ສຳຜັດຕົວຈິງແລ້ວພີ່ນ້ອງເອີຍ. ເພິ່ນ ປ້າຍມັນຈະມີຫັ້ນເດີ ນີ້ເດີ. ໂອ້ ພາກັນບຸກ ປັກປ້າຍມື້ວານນີ້ແມ່ ເມື່ອຍເກືອບຕາຍ. ທີ່ວ່າເຂົ້າໄປຈຸນະຕິ ຈຸທາງເຂົ້າຫັ້ນເລີຍ ເອົາໄຟໄປ ແນ່ ແມ່ນແຫຼະ. ໂອ້ຍ ແມ່ກໍເຫັນເນາະ ເຫັນວ່າຕະຫຼອດ ໂດຍ ຊື່ເຟສອີ່ແມ່ວ່າຈັ່ງໃດເກາະ? ຕາລົມແກ້ວແຈ້ງ ເນີ ສະແດງແມ່ກໍຕິດຕາມທາງເຟສບຸກຢູ່ເນາະ ບໍ່ແມ່ນແຕ່ທາງຢູທູບເດ້ເນາະ. ຂອບຄຸນຫຼາຍໆ ແມ່ເອີຍ. ພີ່ນ້ອງ ຕອນນີ້ເຮົາກໍໄດ້ມາຮອດນີ້ແລ້ວ ພາອີ່ແມ່ມາແລ້ວ. ເຮົາຫຼິ້ນງານຈົນແລ້ວນະແມ່ ເຮົາຈຶ່ງເມືອເນາະ. ຈ້ະ ອັນຈັກຄືນນະແມ່ ເຮົາຊິນອນນີ້ແມ່? ຂໍໄວ້ສອງຄືນເບິ່ງ ສອງຄືນເນາະ. ແຕ່ຢູ່ກັບຫັງນີ້ ເຮົາບໍ່ຫັງນັ້ນບໍ່ມີບັນຫາ ຢູ່ກັບຫັງນີ້ ຢູ່ກັບຫັງລາວນີ້. ອໍ ທາງເຮົາບໍ່ມີບັນຫາຫຍັງແມ່. ບໍ່ມີບັນຫາ. ອີ່ແມ່ວ່າຊິໄປໃສກໍຕໍ່ກໍ ຫຼັງຈາກອອກຈາກນີ້ນະ? ອັນນີ້ກໍກັບນັ້ນ ກັບພັກ ໄປບ້ານ ພັກທີ່ພັກຫຼາຍເບິ່ງນີ້ເຮົາ ເຮົາວ່າຊິໄປອັນ ໄປບ້ານໃຜເກາະ ຢູ່ເມືອງພຽງນະ? ອໍ ໄປວ່າບ້ານຍາດ ບ້ານຂອງນ້ອງພີ່ສະໃພ້ ຢູ່ທາງໃດ? ບ້ານຫຍັງລະ ມັນຕ້ອງໂທຖາມກ່ອນ. ບໍ່ໄດ້ມາ. ຊື່ໆ ໄດ້ ໂອ້ ດຽວໂທຖາມໜ່ອຍເນາະ. ດຽວໄວ້ໂທຖາມ. ໂອເຄ ພີ່ນ້ອງເອີຍເນາະ. ຄັນວ່າອີ່ແມ່ບໍ່ມີລົດກັບ ເຮົາກໍຊິໄດ້ໄປສົ່ງເພິ່ນ. ຄັນໄດ້ໄປສົ່ງນີ້ຮອດອຳເພີບ້ານໂຄກພຸ້ນແຫຼະພີ່ນ້ອງເອີຍເນາະ. ເພາະວ່າລົດບ່າວບຸນນຳນີ້ຂ້າມໄປໄທໄດ້ ແຕ່ວ່າລົດບ່າວສັກຈຶກນີ້ຂ້າມບໍ່ໄດ້ພີ່ນ້ອງເນາະ ລົດໃຫຍ່ພວງເດ້. ພໍດີໄປຄັນດຽວແລ້ວ ຂາກັບໄດ້ມີໝູ່ກັບເນາະ. ເນາະ ແລ້ວຈັ່ງໃດລູກກໍຊິໄດ້ກັບສົ່ງ ຄັນລູກເຄຍງານແລ້ວ ແລ້ວເຮົາ ແຕ່ວ່າຢ້ານແຕ່ວ່າບໍ່ທ່ຽງແຫຼະແມ່. ລາວມາ ຈະໄດ້ພາລາວໄປຊ່ວຍເຫຼືອຫັ້ນນະ ກໍມັນນະ. ຄັນຈັ່ງໃດລະກະບອກຊາວຈຶກໃຫ້ລາວໄປສົ່ງໄດ້ຮອດດ່ານ. ແມ່ນ ນັ້ນ ລາວບອກຊາວຈຶກແລ້ວແມ່ນເນາະ ຄ່ອຍວ່າກັນ. ຄັນ ແຕ່ວ່າລົມແລ້ວ ບ່າວຊາວຈຶກວ່າຊິໄປສົ່ງກັບສົ່ງຮອດດ່ານ ແຕ່ວ່າບ່າວບຸນນຳນີ້ຈະໄດ້ກຽມຮັບອັນບ່າວຕຽງທອງ ພ້ອມດ້ວຍທີມງານແມ່ ເພິ່ນຢາກພາໄປຊ່ວຍເຫຼືອຄອບຄົວທຸກຍາກຫຍັງຕ່າງນະແມ່ເອີຍ. ຄ່ອຍວ່າກັນໄປເນາະພີ່ນ້ອງເນາະ. ດູຍັງໄມ່ທັນໂພສເລີຍ ລາວມາແລ້ວເນີ້ຍ ຈອກກັບແຟນຕັວຍົງແທ້. ນີ້ ອັນນີ້ຄ້າຍໆເຄີຍຕິດຕາມນະ ແຕ່ວ່າຍັງຄິດຢູ່ນະ ຕ້ອງເຄີຍດູຢູ່ ຕ້ອງເຄີຍດູແມ່ນບໍ່? ເຄີຍດູ ແຕ່ອີແມ່ນີ້ ໂອ້ໂຫ ແຕ່ນີ້ຂອງແທ້ ຂອງແທ້ ລາວຮູ້ເລີຍ. ນີ້ ລາວທຳອັນທີ່ຈະທຳໂຮມສະເຕແມ່ ເຖິງອັນຈຸທີ່ນີ້ແຫຼະແມ່ ມາເຖິງທີ່ນີ້ເລີຍ. ນີ້ລະທີ່ອັນແມ່ວ່າອັນອະໄລນະ ທີ່ວ່າເຂົາເອົາໄຟຈູດ ຫຼືເອົາໄຟເຜົາພີ່ນ້ອງເອີຍເນາະ. ມີ ຈູດອັນວົງເປັນ ມັນເປັນວົງຊະນີນະ. ແມ່ນ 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 ຂຶ້ນລົດໄປແລ້ວກໍໄຟ ຄົນໄມ່ດີເອົາໄປຊື້ເດີນ້ອງນະ ຄົນເມືອງບອນ. ແລ້ວມື້ແລງເຮົາຈະໂຄ້ງຂຶ້ນໄປນີ້ ໄປດອນເທິງພີ້. ແນ່ ອັນນີ້ແຫຼະ ແນ່ ແມ່ ແນ່ ທີ່ເຂົາເຜົານະແມ່ ເອົາໄຟເຜົານະ ແນ່ ອັນນັ້ນໃຫ້ເປັນວົງຢູ່ນະ. ນີ້ ເມືອງບອນເນາະ. ນີ້ລະ ເອົານັ້ນໃສ່. ພີ່ນ້ອງເອີຍ ບ່າວຊາວຈຶກນີ້ ດຽວ ເບິ່ງ ວ່າຢູທູບເບີລາວໄດ້ຕິດຕາມຫຼາຍຄົນຢູ່ ແຕ່ນຶກບໍ່ໄດ້ 2 ປີນີ້ມາທຳລຽວນະ ກໍເລີຍ ງົມທຳລຽວແມ່ນບໍ່ແມ່? ແມ່ນ 4 ປີແລ້ວ 4 ປີແລ້ວ. ນີ້ແມ່ເຖິງແລ້ວແມ່. ນີ້ບ້ານພໍ່ຕ້ອງເຫຼືອງ. ໂອ້ ຈອດຢູ່ແຄມນີ້ກໍໄດ້ນ້ອງເດີ ເພາະເອົາເຂົ້າບໍ່ໄດ້ ມັນດຽວອ້າຍຈະເຂົ້າເອງ ເພາະມັນເປັນໜອງ. ຈອດຊື່ນີ້ ເອົາໄປໄກນິດໜຶ່ງ ເອົາໄປຈອດນີ້ ຫຼີກລົດເດ້ ຈອດແຄບບໍ່ຮອດ ຫຼີກເຂົ້າຫຼີກໄດ້ບໍ່? ບໍ່ ແຄບບ່ອນນີ້ ແຄບບ່ອນນີ້. ໂອ້ ຫຼີກລົດ ລົດຫຼີກບໍ່ໄດ້ຕິ? ເອົາຈັ່ງໃດເນາະ ໄດ້ບໍ່? ນີ້ແມ່ ອັນນີ້ຄືພະນັກງານທາງເມືອງນະແມ່ ມາຈັດພິທີແມ່ ຈັດພິທີ ນີ້ ຈັດພິທີ. ໂອ້ໂຫ ຮຽບຮ້ອຍກັນໝົດແລ້ວແມ່. ເຊີນໄດ້ແມ່. ໂອ້ ປາໂທ້ ອະລັງການເລີຍ. ສະບາຍດີ. ອັນນີ້ຄືອີແມ່ມາແຕ່ຝັ່ງໄທເດີ. ສະຫວັດດີເພິ່ນແດ່. ສະຫວັດດີແມ່. ໂອ້ ໂທ້ ອັນນີ້ບໍ່ ໂອ້ ຖືວ່າພະນັກງານເມືອງເມືອແລ້ວບໍ່ສ່ຽວ? ໄດ້ໂອນເງິນ ໂອນເງິນໃຫ້ເພິ່ນກິນອັນເຂົ້າກິນນ້ຳ 500,000 ຫັ້ນນະ. ນີ້ ໂອ້ ໂດຍ ໂດຍສ່ຽວ ໂດຍ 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 ໂດຍ. ພິທີມອບຮັບໂຄງການກໍ່ສ້າງເຮືອນເຜົ່າຕ້ອງເຫຼືອງ ທີ່ບ້ານໂພນທອງ ເມືອງພຽງ ແຂວງໄຊຍະບູລີ 27 ມິຖຸນາ 2025 ເນາະ. ຈື່ບໍ່ແມ່? ອັນນີ້ ຄຳນ້ອຍວ່າໄມ້ແມ່ຊັ້ນ. ມາພີ້ກ່ອນແມ່ ມາຮັບຕ້ອນເຂົາກ່ອນ. ໂອ້ ມາ ສະບາຍດີແມ່ເດ້. ຮັບຕ້ອນເຂົາໃຫ້ແມ່ເດ້. ສະບາຍດີແມ່ເດ້. ຮູ້ບໍ່ແມ່ ນີ້ຮູ້ບໍ່ຜູ້ໃດແມ່? ໂອ້ ຖາມດູ ອີແມ່ຈື່ລູກໄດ້ບໍ່ຊິ? ອ້າວ ກໍເຮັດເຕະຕີກັນຢູ່ຫົນທາງຫັ້ນເນາະ. ມັດຄໍກັນ ເຫັນບໍ່? ກິນເຫຼົ້າແລ້ວເມົາແລ້ວມັດຄໍ ເພິ່ນເຫັນໝົດ ໜ້າອາຍເດ້. ເພິ່ນຮູ້ໝົດເລີຍ. ແມ່ ເຊີນເຂົ້າໄດ້ແມ່. ແລ້ວເຄື່ອງເຮົານີ້ຢູ່ໃສແມ່? ໂອເຄ ໄປ ຂົນຂຶ້ນເລີຍ. ເອົາແຕ່ໄຂ່ນີ້ ມີແຕ່ໄຂ່ໃຫ້ບໍ່ໄດ້. ອໍ ໂດຍ ເອົາ ອັນນີ້ມັນເຄື່ອງໝົດເລີຍ ເອົາຂົນໄປໝົດເລີຍ. ນີ້ ໂອ້ ເບຍນີ້ເອົາໄວ້ນີ້ ເຮົາໄປຂຶ້ນຊຸມກັນຢູ່ເທິງເນາະ. ມື້ແລງເຮົາຂຶ້ນໄປຊຸມເບຍກັນຢູ່ເທິງເດີ. ອີແມ່ເພິ່ນເອົາເບຍມາຊຸມ. ໂຕໃດບໍ່ອອກແລ້ວ ເອົາໄວ້ຢູ່ລົດເລີຍ. ເອົາໄຂ່ອອກໄປ. ເອົາໄປນຳແມ່. ນີ້ ເອົາແຕ່ສາລີນີ້ ເອົາສາລີ ເອົານ້ຳ ນ້ຳນີ້ຈົກໄວ້ແທັງໜຶ່ງ. ເອົາສາລີອອກໄວ້. ເອົາອອກ. ໂດຍ ອັນນັ້ນແມ່ນຫຍັງແມ່? ອໍ ອັນນີ້ນ້ຳ ນ້ຳໃຫ້ ອໍ ອັນນີ້ເອົາມາແຈກ ເອີ ເຂົາເອີ້ນ ໂອ້ ໂອ້ ນ້ຳແຖມ ແຈກກັນ ແຈກກັນເນາະ. ນີ້ ຫຼັງຈາກແລ້ວວຽກໃນມື້ແລງ ເຮົາຂຶ້ນໄປ ຫຼືວ່າຊິສະຫຼຸບກັນກິນຢູ່ນີ້ ຫຼືວ່າກິນຢູ່ ສະຫຼຸບຢູ່ນີ້ບໍ່? ຢູ່ພຸ້ນມັນອັນນັ້ນ ມີຍຸງຫຼາຍໄດ໋. ໂອ້ ເອົາ ໂອເຄ ເອົາລົງນີ້. ຈັ່ງໃດ ຂົນລຸກຫົວ ແບບວ່າມັນຄວາມຈິງແມ່ ແບບວ່າເຂົາເຈົ້າແບບຢູ່ປ່າແທ້ໆ ບາງຄົນຄິດວ່າເຮົາສະແດງ ແຕ່ທີ່ຈິງອັນນີ້ຄວາມຈິງເດ້ແມ່ ເຂົາເຈົ້າຢູ່ ໄປລຶກອີກອະ ມັນໄມ່ລຶກອະ. ໄມ່ເລິກ ບໍ່ເລິກ ທຳມະດາ ບໍ່ເລິກແມ່ນບໍ່ແມ່? ໃກ້ໆເນາະ. ເອົາເຂົາອອກມາໃຊ່ໄໝ? ແມ່ນ ອູ້ ແມ່ ນູ່ນ ເມື່ອກ່ອນນະ ນູ່ນ ນູ່ນ. ຢາກເຫັນທີ່ວ່າແລກໆອະ ຢາກເຫັນແລກໆ ໄຫວໄໝລະ ເອົາເຂົ້າມາ. ຈະໄຫວຢູ່ບໍ່ແມ່? ໄປໄຫວຢູ່ບໍ່? ແມ່ ເດີນຂຶ້ນເຂົາ 5 ຊົ່ວໂມງແມ່ ເດີນຂຶ້ນເຂົາ. ແມ່ນ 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 ກວ່າຈະມາຮອດຈຸດນີ້ແມ່ເອີຍ. ໄອ້ທີ່ເຮົາ ທີ່ດາໃຫ້ດູວ່າເຂົາໄປຄອດລູກ ໄປທຳຄອດໄອ້ ລູກນີ້ແຫຼະແມ່. ດາຍ້ອນໃຫ້ແມ່ດູໃຊ່ໄໝ? ແມ່ນ ແມ່ນ ຢູ່ທີ່ນີ້ແຫຼະ. ໄມ່ໄດ້ນອນກາງປ່າກາງ ແມ່ນ ແມ່ນຄັບ ນີ້ ນູ່ນບ້ານແມ່ ບ້ານຢູ່ທີ່ນູ່ນ. ດຽວພຸ່ງນີ້ເຮົາຈະໄດ້ມອບຮັບ ນີ້ ນີ້ຄືສະຖານທີ່ທີ່ເຮົາຈະທຳການມອບຮັບແມ່. ໂອ້ ນີ້ພີ່ນ້ອງເອີຍ ແບບນີ້ 4 ປີແລ້ວທີ່ໄດ້ເຂົ້າມານະ. ກວ່າຈະເຫັນທີ່ນີ້ນະ ໄມ່ໃຊ່ທຳມະດາ. ເມື່ອກ່ອນ ໂອ້ໂຫ ລຸກໄປນອນຢູ່ທີ່ປ່າແມ່ ນອນທີ່ຫ້ວຍ ຍຸງ ໂອ້ ອະໄລທັງ ໂອ້. ແລ້ວກໍມື້ນີ້ໄຮໂຊຕາຍ ມີແຕ່ແມ່ຍິງມາ ມີແຕ່ແມ່ຍິງມາ. ໄມ່ເປັນໄລແມ່ ລູກຮັບປະກັນທຸກຢ່າງແມ່. ໂອ້ ໜ່ວຍກ້າຕາຍ ໜ່ວຍກ້າຕາຍ ມີແຕ່ລຸຍ. ເພິ່ງມາສວນເມື່ອຄືນໄປ ອັນ ຊື້ແມ່ໃບຕອງເນາະ ໄປບໍ່ໄປ ຍັງບໍ່ຮູ້ໄປທາງເລີຍ. ແມ່ ເຊີນກັບໄປຂ້າງບ້ານກ່ອນແມ່. ເຊີນ ເອົາ ອັນນີ້ຍົກໄປໝົດເລີຍເດີ ຍົກໄປໝົດເລີຍ. ຍົກໂດຍ ອັນນັ້ນຍັງ ງານເມືອງງານແຂວງເດ້ຈັນ. ບໍ່ ອັນນີ້ເປັນງານລະດັບປະເທດນະແມ່. ປະເທດ ປະເທດ ໃຊ່ຄັບ ເພາະທາງສູນກາງກໍຈະມາໝົດອາຈານ. ທາງສູນກາງ ມັນເພາະວ່າເປັນງານລະດັບປະເທດແມ່. ທີ່ນີ້ແຫຼະ ໂອ້ຍ ມີ ຮະ ກໍທາງສູນກາງບໍ່ ກໍຊິມີ ທາງແຂວງມີເຈັດຄົນ ມີເຈົ້າແຂວງ ມີຮອງເຈົ້າແຂວງ ແລ້ວກໍມີອີ່ຫຍັງຕັ້ງເຈັດຄົນ. ຮູ້ແຕ່ວ່າເຈັດຄົນ. ນີ້ ອັນນີ້ກໍຄືຈິມື່ນຈະກ່າວມອບກ່າວຮັບນີ້. ສະບາຍດີທ່ານຜູ້ຊົມ ຈະວ່າແຫຼະ. ອັນນີ້ຄືໂຕະປະທານເນາະ ຈະມີສາມທ່ານ. ນີ້ ເຈົ້າແຂວງ ແລ້ວກໍເຈົ້າເມືອງ ຫຍັງຕ່າງ. ແມ່ນໆ. ອັນນີ້ເດ້ ອັນນີ້ກໍດຽວເຂົາຈະຈັດການວ່າບໍ່ຮູ້ອັນໃຜ ເພາະວ່າມື້ນີ້ເມືອງໄດ້ມາຈັດເອງເດ້ນີ້. ຂ້ອຍກໍບໍ່ຢູ່ເດ້ ຂ້ອຍກໍໄປເລາະຢາຍໄປເຊີນ. ນີ້ເມືອງເພິ່ນມາຈັດການໃຫ້ ທີມງານຈາກເມືອງແຫຼະນີ້. ອັນອາຫານການກິນນີ້ ຂ້ອຍຈັດການເອງທຸກຢ່າງ. ແມ່ເຊີນເດີແມ່ ເຊີນ ເຊີນແມ່. ຄ່ອຍວ່າກັນພີ່ນ້ອງເອີຍເນາະ. ໂອ້ຍ ດີໃຈ ດີໃຈ ຢູ່ທາງຫຼັງກໍມີຄົນເບິ່ງແຍງເນາະ. ຟອນນີ້ໜ້າຈະຢູ່ນີ້ລະຕິເນາະ. ໄປໂຕແຮງ. ບັດນັ້ນກໍຫຍັບນີ້ອອກ ແລ້ວກໍຟອນນີ້. ອັນເພິ່ນວ່າຊິມາປາກລາຍ ກໍຊິຍົວເພິ່ນນັ້ນ ຄືຊິ ນຳ ເບິ່ງຕົວຈິງ. ມື້ນີ້ນະ? ບໍ່ ມື້ອື່ນນະ ເພິ່ນວ່າຊິໄປນອນປາກລາຍ. ອໍ ຫຼືວ່າຈະໄດ້ ດຽວຊິລົມກັບແມ່. ລົມກ່ອນເນາະ ເພິ່ນຢາກກັບຈັກໂມງ? ວ່າມື້ອື່ນອີແມ່ແລ້ວງານແລ້ວພຸ້ນຕິເນາະ ຟ້ອນມ່ວນໆກັນເນາະ. ຟ້ອນລຳວົງ. ນອນນີ້ກ່ອນແມ່ ນອນບ່ອນອື່ນມັນເສຍເງິນ. ນອນລູກນີ້ແຫຼະ ບໍ່ເສຍເງິນແມ່. ພໍ ຮະ? ມີ ມີ ຈະໄດ້ ໄງກໍວ່າກັນ. ເຂົານອນຢູ່ເຮືອນເຮົາ. ນອນເທິງ ນອນເທິງ ນອນເທິງ. ໄຫນໆກໍມາແລ້ວນອນນີ້ ຕື່ນເຊົ້າຈັ່ງໄປແຕ່ເດິກ. ອັນນີ້ຫ້ອງນ້ຳແມ່. ອໍ ໃຊ້ໄດ້ແລ້ວບໍ່? ໄດ້ ໄດ້ ໂອເຄແມ່ ໃຊ້ໄດ້ແລ້ວ. ແມ່ຄື FC ຄົນແລກທີ່ເຂົ້າຫ້ອງນ້ຳ. ເອີ ເດ້ ແມ່ ອັນແມ່ຊື່ຫຍັງເກາະ? ແມ່ປະນອມ. ແມ່ປະນອມນີ້ ເປັນຄົນແລກເລີຍພີ່ນ້ອງເອີຍ FC ທາງອຳເພີບ້ານໂຄກ. ແມ່ປະນອມລາບເຫຼືອ. ແມ່ປະນອມລາບເຫຼືອ ມາຈາກອຳເພີ ອະໄລນະ? ມາຈາກອຸດຕະຣະດິດ ແຄ່ນີ້ກໍພໍ. ບ້ານດັນຄ່ະ. ອໍ ມາຈາກອຸດຕະຣະດິດເນາະ. ຕົວເມືອງເລີຍ. ນີ້ ດຽວຈະສອບຖາມຄຸນແມ່ວ່ານັ້ນຄືໃຄ. ດຽວນະ. ນ້ຳບໍ່ພໍຕິດຈັກມັນ. ມາແລ້ວນົກນ້ອຍ. ນ້ຳບໍ່ມີເນີແມ່. ນົກນ້ອຍມານາ. ມີນ້ຳບໍ່ແມ່? ແມ່ເປີດຕົວນັ້ນນະ. ເປີດດູ ເປີດດູ. ສາວລີຄົນງາມ. ໂອ້ ເຫັນສາວລີແລ້ວ. ດີຈ້າ ດີຈ້າ. ເອົາ ກິນນ້ຳແມ່. ໂອ້ ມາເຖິງສາວລີແລ້ວ. ຄຳຮູ້ລະຕິບາດນີ້ນະ ສາວລີຄຳຮູ້ແລ້ວ ຄຳຮູ້ແລ້ວເນີ. ພາກັນອັນໄປອະນາໄມເຫິງ ມີງູບັກຫຼາຍໆ. ງູ ອະນາໄມໂຕ. ຢູ່ໃສ? ເຮືອນເທິງເຮົາ. ງູ ງູຢູ່ໃສ? ງູຫຍັງ? ເປັນອັນ ງູອະໄລ? ສາວລີວ່າງູເຫົ່າຕົວໜຶ່ງ ແລ້ວຕົວໜຶ່ງຫັ້ນມັນເປັນຄັນ ເປັນຄັນ. ໂອ້ ຊື້ເລກງູບາດນີ້ນະ. ແລ້ວຢູ່ອັນນັ້ນນະ ນ້ອງໄຂ່ເບິ່ງ ມັນຢູ່ໃນເຮືອນ. 92 ຕິ. ຂ້ອຍໄປຫົກເອົາຜ້າຫົ່ມຂຶ້ນ ກຳລັງຫົກເອົາຜ້າຫົ່ມຂຶ້ນ ສາວລີ ເອີຍ ນົກງູໄລ່ເອົາໄວ້. ໂອ້ ບໍ່ມີຄົນ ຊັ້ນເຮົາກໍນອນນີ້ເລີຍ ນອນນຳສາວລີນີ້ເນາະ ຄືນນີ້ເນາະ. ນອນບ້ານສາວລີ. ແປກເນາະ ເຮົາບໍ່ໄດ້ຢູ່ດົນເດ້ເນາະ. ຈື່ບໍ່ ອັນນ່າ ອ້າຍຊື້ວິທະຍຸມາໃຫ້ນ້ອງນະ ແມ່ນເງິນເພິ່ນບໍ່? ຂອບໃຈຈ້າ. ຈື່ບໍ່? ຕອນນີ້ຢູ່ໃນງານ. ເບິ່ງ ເປີດນ້ຳແລ້ວບໍ່? ຂອບໃຈ. ໄດ້ລະ ໄດ້ລະ. ຢ່າ ເປັນຈັ່ງໃດ ນ້ຳມີບໍ່? ມີລະ. ໂອເຄ ເປັນ FC ຄົນແລກທີ່ໄດ້ເຂົ້າຫ້ອງນ້ຳພໍ່ຕົງເຫຼືອງ ຄຸນແມ່ປະນອມ. ໂອ້ໂຫ ນີ້ ຄຸນແມ່ປະນອມ ລຽບຮ້ອຍ ເສັດລຽບຮ້ອຍ. ໂອ້ ໜ່ວຍກ້າຕາຍຄົນແລກ ໜ່ວຍຊິວນະເນາະ ໜ່ວຍຊິວ. ເຄື່ອງຢູ່ເຄື່ອງກິນນີ້ ເອົາລອດກໍລອດ ໄມ່ລອດກໍໄມ່ລອດ. ນີ້ເລີຍບໍ່? ໄປທຳ ເຮົາໄປທຳ ໄປເຮັດຢູ່ພຸ້ນ. ອັນນີ້ ນີ້ ໄປເບິ່ງ ຈອດຢູ່ຫັ້ນກໍຂົນໄປພຸ້ນເລີຍບໍ່? ໂອເຄ ໂອເຄ ແມ່ນເດີ ພາກັນຂົນເຂົ້າສາລາຫັ້ນເດີ ເຂົ້າສາລາເລີຍ. ດຽວເຮົາໄປດູກ່ອນເນາະວ່າເຂົາມີນ້ຳແຂງຕ້ອນດ້ວຍ. ດຽວໄປຫາ ເອົາເນື້ອທຸລຽນນັ້ນແກະໃສ່ນ້ຳມັນ ແກະມັນເສຍຫອມນະ. ຢ່າມັນເສຍນະ. ອໍ ນ້ຳແຂງນີ້ ນ້ຳແຂງຫວາ? ນ້ຳແຂງນີ້ເບິ່ງ ຈະໄດ້ເບິ່ງ ເຄີຍເອົາລົດຈັກອອກໄປເອົານ້ຳກ້ອນໄດ້ໄປ. ເບິ່ງໃສ່ລະ ເບິ່ງ ອັນ ເຄີຍເຟືອງ ໄປເອົາອັນນ້ຳກ້ອນໄປ ກະແຈລົດອັນໄອ້ນົກໄປ. ເອົາ ອັນນີ້ກໍເຄີຍຫວາ? ແບບມາຢູ່ນຳ. ຢ່າ ເອົາກະແຈເຮືອນໄອ້ເຟືອງໄດ້ ແລ້ວໄປເອົານ້ຳກ້ອນເຮືອນອັນສາວຄຳ. ຢູ່ໃກ້ໆນີ້ແຫຼະແມ່ເອີຍ ໄປ. ເດີນທາງ ເດີນທາງພີ່ນ້ອງເອີຍ. ຢູ່ຫັ້ນເອົາລົງໝົດແລ້ວບໍ່? ອັນນັ້ນນະ ເອົາລົງໝົດແລ້ວບໍ່? ເອົາໄປພຸ້ນເລີຍ ໄປພຸ້ນເລີຍ. ໂອ້ ໄປພຸ້ນເລີຍ ໄປພຸ້ນເລີຍ ໄປພຸ້ນເລີຍ. ອັນນີ້ຂອງເຮົາ. ໄອ້ໄລ ເຈົ້າຂົນໂຕະໂຕນີ້ມາປະຢູ່ຫັ້ນເດີ ເດີ ປະຢູ່ບ່ອນເຮົາປະເດີ ໂຕະໂຕນີ້ເດີ. ໂອ້ ຄິດວ່າ ອັນນີ້ຍັງຊິເຮັດແບບອັນ ປ້າເນາະ ມອບຮັບແລ້ວກໍຈຶ່ງແຍກອອກເນາະ ເປັນໂຕະໃຜໂຕະມັນເນາະ. ແລ້ວພິທີແລ້ວຈັ່ງຈັດບ່ອນກິນເຂົ້າ. ໂອ້ ໂອເຄ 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 ໂອເຄ. ໂອ້ ເປັນງານລະດັບຊາດເດ້ອາຈານ ລະດັບປະເທດເດ້ນີ້ນະ. ເພິ່ນອ້າຍຄຳນ້ອຍເພິ່ນກໍຊິມີຫຼາຍຄົນເບິ່ງເນາະ. ໄປ ຂົນໄປພຸ້ນ ສາລາພຸ້ນໄປ ຂົນໄປໝົດໄປ ໄປ ອ້າຍຄຳນ້ອຍໄປ. ຂົນມາ. ຍັງໄງຄັບແມ່ ໃຊ້ດີໄໝ? ດີຄ່ະ ຄຸນແມ່ປະນອມ. ຈ້າ ໂອ້ ແມ່ເປັນຄົນແລກນະ พูດຕົງໆເລີຍແມ່. ດີບໍ່ແມ່? ມີຫ້ອງນ້ຳ ມີທີ່ອະໄລໃຫ້ເຂົາຢູ່ອະ ດີອະ. ຄັບແມ່. ນຶກວ່າເຂົ້າໄປໃນປ່າລຶກແບບວ່າກັນດານອະໄລ. ໂອ້ ນູ່ນແມ່ ນູ່ນໆ ທີ່ແລກນະ ນູ່ນໆ ຢູ່ບົນເນີນເຂົານູ່ນແມ່. ໄກມາກ. ເຂົາຈະໄດ ເມືອແລ້ວ. ໂອເຄແມ່ ເຊີນ ເຊີນຄັບແມ່ ຂຶ້ນ ນີ້ລະ ຫ້ອງນ້ຳ ໃຫ້ເຂົາໄປຂົນຂອງ. ໂອເຄຄັບແມ່ ດຽວເຮົາໄປພັກຢູ່ທີ່ນູ່ນນະແມ່ເນາະ. ໂອ້ຍ ທຳດີມາກ. ໂອ້ຍ ແມ່ເອີຍ ກວ່າຈະເຖິງຈຸດນີ້ແມ່ ອີຫຼັກອີເຫຼືອແມ່ເອີຍ. ແຕ່ທຳດີອະ ທຳດີ. ຄັບ ຂອບຄຸນແມ່. ນີ້ແຫຼະພີ່ນ້ອງເອີຍ ບາງຄົນແມ່ ບາງຄົນວ່າ ໃຄທີ່ຈະມາບ້ານພໍ່ຕົງເຫຼືອງນະ ໃຫ້ລະວັງນະ ທີ່ຈະມີກົງຫຼອນອະໄລລຽກຄ່າໄຖ່ ໄມ່ມີແມ່. ໂອ້ຍ ໄມ່ມີ ໄມ່ມີ ກາລັນຕີເນາະ ຢືນຢັນຊ່ວຍລູກເນາະ. ແຕ່ວ່າເຕັມໃຈມານະ ເຮົາເຕັມໃຈ. ໃຊ່ຄັບແມ່. ພໍມາເຫັນແລ້ວເຮົາກໍດີໃຈ. ຄັບ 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 ດີໃຈດ້ວຍ. ຄັບແມ່. ທຳດີອະ ທຳດີອະ. ຄັບ ໂອເຄແມ່ ເຊີນ ເຊີນນະແມ່ ເຊີນ ເຊີນ. ນີ້ດຽວລູກໄປຮັບ FC ທ່ານຕໍ່ໄປກໍຄືທາງອ້າຍສົມໃຈ ພົມມະນີເນາະ ພີ່ນ້ອງ ໄປນະແມ່ເດີ. ເຊີນ ເຊີນ ຄັບແມ່. ເອົາເຂົ້າໄປເລີຍເດີ. ໂອ້ໂຫ ເຢ້ ສະບາຍດີ ໂອ້ໂຫ ສະບາຍດີພີ່ນ້ອງເອີຍ ຮອດແລ້ວ. ໂອ້ໂຫ ມາແລ້ວ ມາແລ້ວ ບ່າວສັກຈຶ່ກ ໂອ້ໂຫ ບ່າວສັກຈຶ່ກ ສຸດຍອດ ສຸດຍອດເລີຍ ສຸດຍອດ ສຸດຍອດ. ຂອບໃຈ ຂອບໃຈ. ອ້າຍເພິ່ນມາແຕ່ພຸ້ນແຫຼະພີ່ນ້ອງເອີຍ ມາແຕ່ວຽງ ໂອ້ ຮອດເລີຍ. ເຈົ້າ ເຈົ້າ ເຈົ້າ. ໂອ້ ຂອບໃຈຫຼາຍ. 12 ໂມງເຄິ່ງນ້ອງ. ໂອ້ ໃຈຂະໜາດເລີຍ ໃຈຂະໜາດເນາະ ສຸດຍອດ. ຜູ້ໃດມາທີ່ນີ້ນະ ບໍ່ຮອດນອນບ້ານພັກ. ອ້າຍສົມໃຈ ສົມໃຈ ພົມມະລີ. ສົມໃຈ ພົມມະລີ. ໂອ້ ຜູ້ທີ່ສາວລີໄປຂີ່ລົດອາພາດເພິ່ນນັ້ນນະ. ທີ່ອາພາດ. ສາວລີໄດ້ມີບຸນຂີ່ລົດ ຢູ່ບ້ານໂພນສົມບູນ ຢູ່ໜອງຂີ້ເຫຼັກ ເກົ້າລ້ຽວ ຕິດກັບບ້ານອັນນັ້ນ ບຸນເກີດໜູຫວງ. ໂອ້ ໂດຍ ລົດສາຍລາກເທວະດາ. ດີໃຈ ດີໃຈ. ໂອ້ ອາດຈະເຫັນຕົວຈິງແລ້ວນີ້. ໂອ້ ຂອບໃຈເດີທີ່ຈື່ຊື່ນ້ອງ. ເຈົ້າ ເຫັນໜ້າຈື່ເລີຍ. ເຈົ້າ ເພິ່ນເຫັນແລ້ວເນາະ. ນີ້ພີ່ນ້ອງເອີຍ ນີ້ ເພິ່ນຈື່ເນາະ ເພິ່ນຈື່ຊື່ບ່າວສັກຈຶ່ກເນາະ. ນີ້ ໂອ້ ດີໃຈ ດີໃຈພີ່ນ້ອງເອີຍ. ດີໃຈ ດີໃຈ. ແລ້ວບັດນັ້ນລະລົດເຮົາຂຶ້ນໄປໄວ້ເທິງອະ ຂຶ້ນເທິງ. ໂດຍ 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 ໂດຍ. ມີຫຍັງກໍຊ່ວຍກັນໄປ. ໂດຍ ໂດຍ. ໂອເຄ ໂອເຄ ໂອເຄ. ໂອ້ ດີໃຈ ດີໃຈ. ມາຈັກຄົນ ປະຢັດນ້ຳມັນ ມາຜູ້ດຽວ. ໂດຍ ທີມງານອິນດີ້ໄລເດີເພິ່ນບໍ່ໄດ້ມາເນາະ. ບໍ່ ຄັບ ລົດຕູ້ ຄັນນັ້ນຕິ. ເອີ ໂດຍ ໂຕສີດຳນະ. ມີ ເຊີນກິນຄັບ. ສາມສີ່ຄັນ ອາພາດ ລົດເລັກຊັສ ແລນໂຣເວີ ແລນຄຣູເຊີ. ເພິ່ນເປັນມະຫາເສດຖີຈາກສາມຫຼ່ຽມທອງຄຳພຸ້ນນະ. ຕອນນີ້ເພິ່ນມາຢາມບ້ານ ແລ້ວກໍເລີຍວ່າ ໂອ້ ມີໂອກາດໄດ້ໂທຫາເພິ່ນ ເພິ່ນກໍໄດ້ມາ. ອັນນີ້ແຫຼະ ໄປກັບ 500,000 ກີບວຽງ. ໂອ້ ຜູ້ເນາະ ໃຊ້ນ້ຳມັນ 300,000 ກີບ ຍັງລົງແຕ່ 3 ຂີດ. ໂອ້ ຜູ້ເພິ່ນຊ່ວຍເຂົ້າຊ່ວຍນ້ຳພໍ່ຕົວເລື່ອງມາໂດຍຕະຫຼອດ ຈານເອີຍ ຕັ້ງແຕ່ຮຸ່ນແຕ່ຢູ່ໃນປ່າພຸ້ນເດ້. ເພິ່ນຊ່ວຍມາໂດຍຕະຫຼອດເລີຍ. ໄປຢູ່ວຽງ ເຂົ້າ ເວົ້າໃຫ້ຂ້ອຍຟັງເທື່ອໜຶ່ງ. ແມ່ນແຫຼະ ວ່າຢູ່ສາມຫຼ່ຽມທອງຄຳນະ. ເອີ ຜູ້ນີ້ແຫຼະ ເອີ ຜູ້ນີ້ແຫຼະ. ກໍຄິດວ່າຊິແມ່ນອ້າຍເນາະ. ເອີ ທາງບໍລິສັດ ເອົ້າ ຢູ່ຫຼວງພະບາງ ຍັງບໍ່ຮູ້. ເອົ້າ ບໍລິສັດທ່ອງທ່ຽວເຈົ້າ. ໂອ້ ທຸກຊ່ອງ ທຸກຊ່ອງ. FC ເດ້ ເອີ FC ເດ້ຈານ. FC ຈະໄດ້. ເອີ ກະຊ່ວງນີ້ກະບໍ່ມີແຂກອ້າຍ. ບໍ່ມີແຂກບໍ່? ບໍ່ ບໍ່ມີແຂກ. ມີແຕ່ວ່າ ໂອ້ ພໍດີເລີຍ ເມືອວຽງວັນທີເທົ່າໃດ? ກັບເທື່ອກັບມື້ຮື. ພໍດີເລີຍ ເພາະວ່ານ້ອງຫັ້ນຊິເອົາລູກຊາຍໄປບວດຢູ່ວັດສີສະເກດ. ໂອ້ ສີສະເກດຢູ່ວຽງ. ແມ່ນ ພໍດີ ພໍດີ ວ່າງກະ ວ່າງ ກະໝົດເດືອນນີ້ກະວັນທີ 2 ເຮົາກະກັບບໍ່ແກ້ວລະ. ວັນທີ 30 ເດືອນນີ້ແຫຼະ. ບວດຢູ່ວັດສີສະເກດ. ໂອເຄ ໂອເຄ ໂອເຄ. ເຊີນເລີຍເດ້. ອໍ ໂອເຄ ໂອເຄ ແມ່ ໂດຍ ໂດຍ ໝາກຖົ່ວລຽນເນາະ ອີລົດອ້າຍສັກຈຶກ. ເອີ ບ່າວບຸນນຳ ເປັນຜູ້ນຳພາ. ໂດຍ ນີ້ແຫຼະ ພິທີເຮົາມື້ອື່ນ. ປ້າ ບໍ່ໜ້າເຊື່ອວ່າເພິ່ນຊິຕັດສິນໃຈເສຍສະຫຼະເວລາອັນມີຄຸນຄ່າມາ. ຂ້ອຍຄິດວ່າຢູ່ບ້ານນີ້ຊື່ໆເດ້. ໂອ້ ຢູ່ວຽງພຸ້ນເນາະ. ເອີ ໄປອ້າຍ ເຊີນ ເຊີນເທື່ອໜຶ່ງ ເຊີນ ເຊີນໄປ. ຄັນໄປຮອດໄຊຍະແລ້ວແຮງຮ້າຍ. ໂອ້ ໄປບໍ່ໄດ້ລະ. ແກ້ວຊັ້ນນະ. ເພິ່ນຄາວຽກ ໜ້າຈະມາບໍ່ໄດ້. ໂດຍ ບ່າວ ອາຈານສັກຈຶກ ໄປໄຂລົດ ເພິ່ນຊິເອົາໝາກຖົ່ວລຽນອອກ. ໂອ້ ໂອເຄ FC ເຮົາມາແຕ່ຝັ່ງໄທເດ້. ໝາກຖົ່ວລຽນນະ. ໂດຍ ໃນອັນມື້ກີ້ນະ ເພິ່ນມາແຕ່ຝັ່ງໄທ. ໄປອ້າຍ ເຊີນ ເຊີນຂຶ້ນໄປເທິງ ໄປຫາສາວລີ. ໂອ້ ດີໃຈ ດີໃຈ ດີໃຈພີ່ນ້ອງເອີຍ. ອ້າຍຕຽງຄຳເພິ່ນບໍ່ໄດ້ມາ ມາແຕ່ບ່າວຕຽງ. ບ່າວຕຽງທອງເນາະ. ໂດຍ ບ່າວຕຽງທອງກຳລັງມາລະ. ຕຽງທອງ Channel ເນາະ. ໂດຍ ເພິ່ນມາຮອດມື້ນີ້ຫວາ? ໜ້າຈະເປັນມື້ອື່ນ. ມື້ອື່ນເນາະ. ເພາະວ່າເພິ່ນຊິມາມື້ວານ ແລ້ວເພິ່ນເປັນໄຂ້ອ້າຍ. ໂອ້ ມາທາງນີ້ມີແຕ່ 5 ຊົ່ວໂມງ. ໂອ້ ມາ 12 ໂມງເຄິ່ງເລີຍ ມາຮອດພີ້ກໍພໍດີ. ໂດຍ ໂດຍ ມັນລົດເຮົາລົດຕ່ຳເດ້ເນາະ ຄັນແມ່ນເອົາລົດສູງມານະບໍ່ດີເອົາ. ໂອ້ ອັນນີ້ມັນຜູ້ໃດອ້າຍ ຮູ້ບໍ່? ໂອ້ ອັນນີ້ມັນນ້ອງບ່າວ ຫຍັງ ຜູ້ອັນເຈົ້າເອົາມາໃໝ່ຫັ້ນນະ. ບໍ່ແມ່ນ ເບິ່ງດູ ບ່າວຄຳນ້ອຍຫວາ? ເອີຍ ແມ່ນນະ ຄຳນ້ອຍ. ໂອ້ ສະບາຍດີຄຳນ້ອຍ. ບ່າວຄຳນ້ອຍ ສະບາຍດີ ສະບາຍດີ. ສະບາຍດີອີພໍ່ເດ້ເວີຍ. ໂອ້ ສາວລີ ຊື່ອ້າຍຢູ່ຫວາ? ຊື່ອ້າຍຢູ່ຫວາ? ໄປຢາມອ້າຍຢູ່ວຽງນີ້. ໂອ້ ເອີ ອ້າຍຢູ່ວຽງຈັນ ນອນເຮືອນອ້າຍເນາະ. ໃຊ່ ເຮືອນນ້ອງຫຼັງໃດ? ຫຼັງນີ້ຫວາ? ໂອ້ ແມ່ເຖົ້າມີເນາະ. ໂດຍ ແມ່ນແຫຼະ ແມ່ເຖົ້າແພດ ແມ່ເຖົ້າມີ ແມ່ເຖົ້າແພດຢູ່ນີ້. ແມ່ເຖົ້າຈັນເນາະ. ໂດຍ ແມ່ເຖົ້າຈັນຢູ່ຫຼັງນີ້. ເອີ ໂອ້ຍ ດີໃຈ ດີໃຈ. ສະບາຍດີ ແຂງແຮງ. ສະບາຍດີເນາະ. ໂອເຄ ໂອເຄ ໂອເຄ. ສະບາຍດີ ສະບາຍດີ ແມ່ຕູ້. ບໍ່ຮູ້ຫຍັງລະນັ້ນນະເນາະ. ໂອ້ ສະບາຍດີແທ້. ໂດຍ ແມ່ເຖົ້າແພດ. ໂທ້ ດີໃຈ ດີໃຈ. FC ແທ້ ຈື່ແທ້ ຈື່ວ່າເລີຍ ຈື່ໝົດທຸກຄົນເລີຍ. ໂດຍ ຈຸດແລ້ວວ່າ ອັນຫຍ້າຫັ້ນ ທາງເທິງກັນ. ເອີ ຈຸດແລ້ວ ຈຸດແລ້ວ. ຈຸດມັນບໍ່ລຸກ. ບໍ່ລຸກ ໄຟໄໝ້ຫວາ? ບໍ່ ລຸກຈຸດນະ ເຮົາບອກອີພໍ່ວ່າ ລຸກຈຸດ ລຸກຈຸດກໍບໍ່ໄປ. ໂດຍ ເສື້ອໃໝ່ ງາມໆໆເວີຍ. ໂດຍ ເສື້ອໃໝ່ງາມໆ FC ທາງນະຄອນຫຼວງເພິ່ນຊື້ໃຫ້ອັນນີ້ນະ. ເຮັດຕົວຈິງເລີຍເນາະ ບັດນີ້ນະ ຂອງແທ້ເລີຍ ຂອງແທ້ເລີຍ ຂອງແທ້ເລີຍ. ໂດຍ ອ້າຍ ເຊີນ ສະບາຍດີ ສະບາຍດີ ໂອເຄ. ບໍ່ຮູ້ຫຍັງເລີຍ. ອ້າຍເຊີນນັ່ງພຸ້ນກ່ອນບໍ່ເນາະ ໄປ. ເອົາຢູ່ກວດແມ່. ເອີ ກວດ ກວດ ກວດ. ຢ່າ ມີຄົນງາມເຂົ້າມາ. ນ້າອາຍເຂົາກໍເສຍ ໂອ້ຍ ນ້າອາຍເຂົາ ເຂົາເລີ່ມຊິມາແລ້ວເດ້ ບັດນີ້ເລີ່ມຊິມາແລ້ວກໍ ເລີ່ມມາຫຼາຍຄົນກໍ ມື້ອື່ນ ຢ່າບອກເຂົາແມ່ ມື້ອື່ນມາເຕັມເລີຍ. ມື້ອື່ນເຂົາມາ ເຂົາມາເຕັມເລີຍ. ເອີ ໂດຍ ໂດຍ ແມ່ນແຫຼະ ເຮືອນ ຢູ່ນີ້ ນອນກ້ອມລູກຕິ. ຢູ່ຕົ້ມເຂົ້າຕິ. ເອີ ມັກອັດຕູ້ກໍ ລອງໄປໄຂເບິ່ງດູ. ເອີ ຢູ່ເທິງ ຢູ່ເທິງ. ປໍ ຜູ້ບ່າວຈີນມາເນີ ພຸ້ນນະ ຕາຄ້າງເລີຍ. ເອີ ຕາຄ້າງເລີຍ. ເອີ ນີ້ສາວຕິກ ສາວຕິກຄົນງາມ ສາວລີຄົນງາມ. ໂດຍ ອ້າຍ ເຊີນ ເຊີນ ເຊີນຢູ່ລຸ່ມ ອໍ ດີໃຈ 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 ພີ່ນ້ອງເອີຍເນາະ. 100 150 ແລ່ນ 140 130 ໂອ້ ນ້ອງແລ່ນນີ້ບໍ່ຮອດໃດ. ສະບາຍດີ ສະບາຍດີ. ອັນນີ້ນ້ອງຊາຍ ນ້ອງຊາຍ. ໂອ້ ສະບາຍດີ ວາໄລ. ໂອ້ ສະບາຍດີ ສາວນົກ. ສະບາຍດີ ສະບາຍດີ. ຈື່ບໍ່? ອັນນີ້ແມ່ນຜູ້ໃດນະ? ຈື່ບໍ່? ຈື່ບໍ່? ຊື່ຫຍັງລະ? ຊື່ຫຍັງ? ເອົາ ອ້າຍອັນສົມໃຈ. ອ້າຍສົມໃຈຢູ່ສີໄຄເນາະ. ໂດຍ ໂດຍ. ບ້ານໜອງຫ້ຽວ. ເຈົ້າ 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 ຈື່ ຈື່ ຈື່. ສາວລີເດ້ ສາວລີຈື່ອ້າຍໄດ້ບໍ່? ຈື່ ຈື່ ເພິ່ນວ່າຈື່ຢູ່. ຈື່ຢູ່. ເບິ່ງເຄື່ອງ ເຄື່ອງໝົດແລ້ວບໍ່ຈານ? ເອົາ ສູ້ໆເດີ ບ່າວໄຫຼເດີ. ໝົດລະ. ສາວລີກໍຈື່ໄດ້ເສີຍດອກ. ເອີ ຈື່ໄດ້. ມັນສັກຈຶ່ກມາຕະຫຼອດ ບໍ່ຈື່ເດ້. ບໍ່ຈື່. ບໍ່ຈື່. ແຕ່ວ່າ ແຕ່ຖາມອ້າຍກີແກ້ວນີ້ວ່າແຕ່ສັກຈຶ່ກ. ຖາມສັກຈຶ່ກວ່າກີແກ້ວ. ສັບສົນ ສັບສົນ. ໂອ້ຍ ຈັ່ງໃດແມ່? ເຄື່ອງ ສະຫວັດດີຄັບ. ຂອງໝົດແລ້ວບໍ່ແມ່? ຄັບ ມາຈາກນະຄອນຫຼວງວຽງຈັນຄັບ. ອໍ ວຽງຈັນເດ້. ນີ້ FC ທາງອັນອຳເພີ ພີ່ລຸກນະຄອນຫຼວງວຽງຈັນມາ. ນີ້ມາຈາກໃນເມືອງອຸດຕະດິດ ແລ້ວກໍ ມາອຸດຕະດິດຫວາ? ໄດ້ ໄດ້ ໄດ້. ນອນເຝົ້າກັນນີ້ເລີຍກໍໄດ້ເນາະ. ນອນນີ້ແດ່ ນອນເຮືອນສາວລີແດ່ ນອນເຮືອນອັນອ້າຍຄູນແດ່ ນອນເຮືອນສາວຕິກໄດ້ເດ້. ພໍດີມັນຈຸ້ມກັນ ເພາະວ່າກໍຢູ່ເທິງມັນກໍຊິຍາກເນາະ ຊິຂຶ້ນໄປຍາກ. ແມ່ນລະ ແມ່ນໆ. ລົດເຮົາກໍຊັບຊ້ອນກັນເຂົ້າມານີ້. ເອົາ ໂອ້ ດີໃຈ ດີໃຈ ໂອ້ ບໍ່ຄິດບໍ່ຝັນວ່າອ້າຍຊິມາແທ້. ຍອດໃຈສູ້ ໃຈເຖິງເພິ່ນໄດ້ແທ້ເລີຍ. ໂອ້ ໂດຍ ໂດຍ ໂດຍ. ສົມໃຈແທ້ ເນາະ ອ້າຍສົມໃຈແທ້ ສົມໃຈແທ້ໆ. ດີໃຈ ດີໃຈ. ໂອ້ ຂາໄດ້ຊັ້ນບໍ່ໃສ່. ຕັ້ງຈັບເອົາ. ນີ້ ອັນນີ້ແມ່ນອີ່ຫຍັງນີ້? ນີ້ແຫຼະອອຟຟິດຂອງລູກ. ເຈົ້າຂອງສວນມາເອງ. ໂອ້ ຫຼົງລັບແລ. ອັນນີ້ກິໂລລະ 400. ອັນນີ້ກິໂລ ຍັງ ອັນນີ້ຍັງໄມ່ສຸກນະ. ຍັງໄມ່ສຸກ ຍັງໄມ່ສຸກ. ໃຫ້ມັນຫອມກ່ອນແລ້ວຄ່ອຍກິນ. ເປັນອັນ ເປັນພັນອັນເມືອງລັບແລ. ເມືອງລັບແລ ຂຶ້ນຊື່ຂອງປະເທດ ຫຼົງລັບແລ. ລັບແລ. ອໍ ລັບແລ. ຫຼົງລີນ ຂຶ້ນຊື່ ຫຼົງລີນ ຂອງປະເທດໄທ. ຮະ? ມັນມີຫຼົງລີນ ຫຼົງ ອັນນີ້ຄືຫຼົງ ຄິດວ່າຫຼົງລີນ ຫຼົງລີນ ຫຼົງລີນລັບແລ. ອັນນີ້ເປັນຫຼົງ ອັນນີ້ຫຼົງ ອັນນີ້ ຫຼົງ ຊື່ຫຼົງ ແລ້ວກໍມີລີນລັບແລ ຫຼົງລັບແລ 2,000 ອັນນີ້ມີ 2,000. ກິໂລລະ 400 ກວ່າເນາະ. ໂອ້ ຕອນທີ່ລາຄາແພງໆ ອະ. ແມ່ ເຮົາໄປປະໄວ້ ກີ່ວັນນີ້ມັນຈຶ່ງຊິສຸກ? ເອົາ ເຂົາຮຽກວ່າມັນຫຼຸດ ບົ່ມໄວ້ ຕ້ອງລໍໃຫ້ອັນນີ້ຫຼຸດ ມັນຈະມີ ຮ້ອນໆ ດຽວກໍ ຮ້ອນໆ ດຽວກໍ ລໍອັນນີ້ຫຼຸດ. ຫຼຸດແລ້ວກໍຫອມຂຶ້ນມາ ແລ້ວກໍທານໄດ້ເລີຍ. ໂອ້ ຂອບຄຸນຫຼາຍໆ ຄັບແມ່. ໂອ້ ດີໃຈ ດີໃຈ. ເອົາໄປ ເອົາຜ້າພັນກໍໄດ້ ບົ່ມ ເຂົາຮຽກວ່າບົ່ມໄປເລີຍ. ຍົກກັນໃຫ້ມັນເລີຍ ດຽວເຮົາຈະໄດ້ ຄືເຂົາບົ່ມຢ່າງນີ້ ແຕ່ກ່ອນເຂົາບົ່ມ ພວກມ່ວງຢ່າງນີ້ນະ. ອັນ ໄອ້ເຟືອງໄປເອົານ້ຳກ້ອນແລ້ວບໍ່? ແມ່ ແມ່ ອັນ ຖືວ່າອັນນ້ຳກ້ອນ ອັນນ້ຳແຂງຫັ້ນນະ ດຽວມາຮອດ ດຽວເຂົາກຳລັງເອົາມາ. ໄດ້ ໄມ່ງັ້ນດຽວມັນຈະ I know, I know English. ໃນກະຕິກອີເຊຍ ເຊຍໄປຮຸ່ງກໍນະ. ນ້ຳແຂງໃສ່ນີ້ແຫຼະ ນີ້ນ້ຳແຂງ ນ້ຳແຂງຢູ່ນີ້ ນ້ຳແຂງຢູ່ນີ້ ອ່ະ ນີ້ ອັນນີ້ເຮົາບໍ່ ອີຖົງນັ້ນເສຍເບິດເລີຍ ເຮົາບໍ່ ຖົງນັ້ນນະ. ເປັນຫຍັງ? ນີ້ມັນເນົ່າ ມັນເນົ່າ ກິນ ນ້ຳແຂງບໍ່ພໍ ກິນໄດ້ບໍ່? ແລ້ວມາກິນເລີຍ. ເບິ່ງອັນຢູ່ລົດ ເບິ່ງໂທລະສັບ. ດຽວໆ ໂອ້ ນ້ອງຊາຍກໍຊິໄດ້ເອົາລົດກັບແລ້ວ. ຈະໄດ້ກະ ໄອ້ ເວົ້າເລື່ອງມື້ອື່ນກໍມາແຕ່ເຊົ້າເດີ. ໄປນີ້ນ້ອງຊິໄດ້ໄປເອົາຊີ້ນເດ້ນີ້ ເພາະ ແມ່ນໆໆ ເບິ່ງ ໄປເນາະ ຈັ່ງຊັ້ນແຫຼະ ໄປເດີແມ່ເດີ ພັກຜ່ອນຖ້າເດີ. ຖືວ່າພີ່ນ້ອງເນາະ ເພາະວ່າບ່າວບຸນນຳຈະໄດ້ແນະນຳນ້ອງຊາຍເຂົາເນາະ ເພາະວ່າຈະໄດ້ເອົາລົດໃຫ້ໄປບ້ານເນາະ. ມື້ອື່ນເຊົ້າເພິ່ນຈະເອົາຊີ້ນເອົາອີ່ຫຍັງຕ່າງ. ແລ້ວພົບກັນຕອນຕໍ່ໄປເດີພີ່ນ້ອງເນາະ. ຄລິບນີ້ບ່າວບຸນນຳຂໍອະນຸຍາດຈົບຄລິບສ່ຳນີ້ກ່ອນ ແລ້ວພົບກັນໃໝ່ໃນຄລິບຕໍ່ໄປ. ຄລິບນີ້ບ່າວບຸນນຳຂໍກ່າວຄຳວ່າ ສະບາຍດີ.